ທຸກຄົນທີ່ມີຊີວິດເຫຼືອຢູ່ນີ້ເດີ ຕ້ອງທຳໃຈຍອມຮັບກັບຄວາມເປັນຈິງໃຫ້ໄດ້ທຸກຄົນ. ເກີດມານີ້ຕ້ອງຕາຍແນ່ນອນຢູ່ແລ້ວ ນີ້ຄືຄວາມຈິງ. ເຮັດຈັ່ງໃດເຮົາຊິບໍ່ຢ້ານ? ນັ້ນແຫຼະ ຊີວິດທີ່ເຫຼືອມານີ້ ຕ້ອງຫາວິທີ ຄືຕ້ອງຍອມຮັບກັບມັນ ແລ້ວກໍບໍ່ທຸກກັບມັນໃນສິ່ງທີ່ມັນຕ້ອງເປັນ. ຕາຍແນ່ນອນ ທຳນາຍຖືກອັນນີ້ 100 ລ້ານເປີເຊັນອີກ ຕາຍເບິດທຸກຄົນຢູ່ນີ້. ນັ້ນ ເຮັດຈັ່ງໃດນີ້ ກ່ອນທີ່ຊິຕາຍນີ້ ມັນຊິວາງໃຈ ວາງແບບໃດ? ວາງຄວາມ ຄືຍອມຮັບຄວາມຈິງ ແລ້ວກໍວາງຄວາມເຫັນຕ່າງໆ ອອກຈາກຄວາມເຂົ້າໄປຍຶດໝັ້ນຖືໝັ້ນ. ບໍ່ມີຜູ້ໃດລອດຈັກຄົນເດີ ຕາຍຄືເກົ່າ ວິທີໃດກໍຄືຕາຍ. ນີ້ຄືຄວາມຈິງທີ່ພວກເຮົາຕ້ອງຫາວິທີທີ່ວ່າເຮັດຈັ່ງໃດຊິບໍ່ຕາຍບັດ ກໍຍັງມາເກີດຕົວະເນາະ ແມ່ນບໍ່ລະ? ຖ້າບໍ່ຢາກຕາຍກໍຢ່າມາເກີດຕົວະ. ແລ້ວທຸກຄົນຕ້ອງຄົ້ນຫາຕົວເອງ ວ່າຕົວເອງກຳລັງເປັນທຸກກັບເລື່ອງໃດ. ສິ່ງທີ່ທຸກຄົນເກີດມາແລ້ວ ຄວາມເຈັບໄຂ້ໄດ້ປ່ວຍ ຄວາມປວດມີຢູ່ແລ້ວເປັນປົກກະຕິ. ແຕ່ວ່າເຮົາບໍ່ຍອມຮັບມັນ ເຮົາມີແຕ່ໂອດໂອຍກັບມັນ ເຮົາມີແຕ່ໂມໂຫໃຫ້ມັນ ມີແຕ່ຢາກເຊົາເນາະ ມີແຕ່ຢາກເຊົາ ຈະໄດ້ແລ່ນໄປສູ້ກັບກິເລດໃໝ່ຫັ້ນນະ. ນັ້ນແຫຼະ ແລ້ວເຮົາຕ້ອງໄດ້ພົບເຈີກັບຄວາມພັດພາກຈາກສິ່ງທີ່ຮັກ ປູ່ຍ່າຕາຍາຍ ພໍ່ແມ່ ລຸງປ້າອາອາວ ໝູ່ພວກເພື່ອນຝູງ ຄົນຮັກ ແນ່ນອນຢູ່ແລ້ວ ເລື່ອງພັດພາກ. ບາງຄົນເຮົາບໍ່ຈາກກັນເປັນ ມັນກໍຕ້ອງຈາກກັນຕາຍ. ນີ້ກໍຄືຕ້ອງຍອມຮັບ ຫາວິທີເຮັດຈັ່ງໃດເຮົາຊິບໍ່ໂສກເສົ້າ ບໍ່ອາໄລ. ສິ່ງທີ່ເຮົາຕ້ອງຍອມຮັບມັນ ຄວາມເຈັບປວດ ຄວາມປ່ວຍ ຊີວິດທຸກຄົນມີມາເທົ່າດຽວນີ້ ຜ່ານມາເບິດຫັ້ນແຫຼະ. ບໍ່ເປັນເລື່ອງໜຶ່ງກໍເປັນເລື່ອງໜຶ່ງ ບໍ່ປ່ວຍເລື່ອງໜຶ່ງກໍປ່ວຍເລື່ອງໜຶ່ງຢູ່ແລ້ວ. ຢ່າງໜ້ອຍໆ ທີ່ວ່າບໍ່ເປັນ ມັນກໍຕ້ອງເປັນຫວັດແລ້ວວະ ປວດຫົວແລ້ວວະເນາະ ປວດຫົວປວດແຂ້ວ ມັນຕ້ອງມີແລ້ວວະ. ພັດພາກຈາກສິ່ງທີ່ຮັກ ນີ້ທຸກຄົນຕ້ອງເຈີທຸກຄົນຢູ່ແລ້ວ. ນັ້ນຈັ່ງວ່າ ເຮັດຈັ່ງໃດເຮົາຊິຍອມຮັບກັບມັນ ກັບສິ່ງທີ່ມັນຕ້ອງເກີດ ກັບສິ່ງທີ່ມັນຕ້ອງຈິງ. ຄຳວ່າທຳມະແປວ່າຄວາມຈິງ ຈິງແບບນີ້ແຫຼະ ຈິງຄວາມເກີດ ແມ້ຄວາມເກີດກໍເປັນທຸກນີ້ ເຈັບໄຂ້ປ່ວຍ ແກ່ກໍເປັນທຸກ ທຸກເພາະວ່າຫຍັງ? ມັນບໍ່ຍອມຮັບ ແລ້ວກໍການເດີນທາງເທະທະ ບໍ່ສະດວກສະບາຍ ບໍ່ຄ່ອງເໝືອນເດີມເດ້ ແກ່ ເຈັບ ນີ້ກໍຕ້ອງຍອມຮັບກັບມັນ ບໍ່ເຈັບຫົວກໍຕ້ອງເຈັບແຂ້ວ ເຈັບແຂ້ງ ເຈັບຂາ ຢຽບຕະປູ ຢຽບໜາມ ເປັນບາດເປັນແຜນັ້ນນີ້ ຈັ່ງຊັ້ນລະເຈັບນະ ສຸດທ້າຍນີ້ຕາຍ ນະ ເກີດ ແກ່ ເຈັບ ຕາຍ ສີ່ຢ່າງນີ້ເປັນທຳມະ ເປັນຄວາມຈິງ ທຸກໆຄົນຕ້ອງປະສົບພົບແນວນີ້ແນ່ນອນ. ໝາຍວ່າໃຫ້ທຸກຄົນຫັນເຂົ້າມາເບິ່ງໃຈເຈົ້າຂອງ ເບິ່ງຄວາມຮູ້ສຶກເຈົ້າຂອງ ແລ້ວກໍລອງລະລຶກເບິ່ງ ຄຳວ່າສຸກກັບຄຳວ່າທຸກ ອັນໃດມັນມີມາກກວ່າກັນໃນຊີວິດຂອງເຮົາເອງ? ເອົາເທົ່າທີ່ຈຳຄວາມໄດ້ຈົນເທົ່າດຽວນີ້ລະ ມັນຈະຫາບໍ່ເຫັນເດ້ເນາະ ຫາບໍ່ມີເດ້ ລະລຶກເບິ່ງດີໆເດີ ບໍ່ມີເລີຍ ບໍ່ມີ ແລ້ວ ຈັ່ງວ່າໃຫ້ພິຈາລະນາແລ້ວໃຫ້ເກີດຄວາມເບື່ອໜ່າຍ ເບື່ອໜ່າຍຈາກການເຫັນຕາມຄວາມເປັນຈິງສາກ່ອນ. ເຫັນຕາມຄວາມຈິງຄືຍານທັດສະນະ ໝາຍເຖິງວ່າເຫັນຄວາມຈິງອັນເປັນໄປຂອງໂລກເປັນແບບນີ້ ຂອງເກີດເປັນແບບນີ້ ແກ່ ເຈັບ ຕາຍເປັນແບບນີ້ ຍອມຮັບມັນ. ເມື່ອຍອມຮັບມັນ ມັນກໍເປັນການຍອມຮັບໂດຍ ຮຽກວ່າທຳຄວາມເຫັນໃຫ້ຕົງ ຕົງກັບຄວາມຈິງນະ. ເມື່ອຕົງກັບຄວາມຈິງ ມັນຍອມຮັບແລ້ວ ບັດເຮັດຈັ່ງໃດມັນຊິຢູ່ໄດ້ໂດຍບໍ່ຕ້ອງມີຄວາມເຫັນອັນອື່ນໆອີກມາແຊກ? ອັນໃດເພິ່ນຈຶ່ງມີພາວະນາໃຫ້ ບໍ່ໃຫ້ຄິດນັ້ນຄິດນີ້ ຄົນເຮົາມັນກໍທຸກເພາະຄິດ ເກີດເພາະຄິດ. ຈັ່ງວ່າພາເຮັດເບິດທຸກອັນທຸກຢ່າງນີ້ ສັ່ງສົມ ສັ່ງສົມຫຍັງ? ສັ່ງສົມຄວາມເສຍສະຫຼະເດ້ ບໍ່ແມ່ນສັ່ງສົມເພື່ອຊິໃຫ້ໄດ້ມາເດ້. ຍິ່ງສະຫຼະອອກມາກເທົ່າໃດ ຍິ່ງໄດ້ບຸນມາກເທົ່ານັ້ນເດ້. ເບິດໂຕເລີຍ ສະຫຼະອອກຈົນເບິດ ເບິດຄວາມເຫັນແກ່ໂຕພຸ້ນລະ. ພາໃຫ້ທານຈັ່ງຊີ້ ແນະນຳຕັ້ງແຕ່ທານຂອງວັດຖຸພາຍນອກ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກ. ບາດນີ້ເປັນເງິນມາຈັ່ງຊີ້ ເຮົາກໍເອົາໄປແປງເປັນປັດໄຈເຄື່ອງອາໄສໃນຄວາມສະດວກ ເປັນນ້ຳມັນກໍຕາມ ເປັນຖະໜົນຫົນທາງກໍຊ່າງ ເປັນຊ່ວຍເຫຼືອບຸກຄົນຜູ້ອື່ນກໍຕາມ ໄດ້ທັງນັ້ນ. ຈັ່ງວ່າບອກໃຫ້ທຸກຄົນ ທານໃຫ້ມັນຂາດເດີ ຂາດອອກຈາກຄວາມເຫັນວ່ານັ້ນຂອງກູ ນີ້ຂອງກູ ຂາດອອກຈາກຄວາມເຫັນວ່າຊ່ອຍຄ່ານ້ຳຄ່າໄຟ ຂາດອອກຈາກຄວາມເຫັນວ່າຊ່ອຍເພິ່ນຊື້ກະເບື້ອງ ປູກະເບື້ອງ ຊ່ອຍເພິ່ນຖົມດິນ ເຂົ້າໃຈບໍ່ນີ້? ນິດໜຶ່ງໜ້ອຍໜຶ່ງກໍບໍ່ຢາກໃຫ້ມີເດ້. ເຮັດສາລາຊ່ອຍຫຼວງພໍ່ກ່ອນ ຈັ່ງຊີ້ແໝ. ບໍ່ຢາກໃຫ້ມີຄວາມຄິດແບບນັ້ນ ມັນທັງເປັນໄປຂອງມັນເອງດອກ. ຄືເຮົາຍັງໄປມີຄວາມເປັນເຈົ້າຂອງຢູ່ເດ້ ຮູ້ຈັກບໍ່ລະ? ແມ່ນລະ? ນັ້ນແຫຼະ ຈຶ່ງວ່າຂາດອອກຈາກຄວາມເຫັນແກ່ຕົວ ຂາດອອກຈາກຕົວນີ້ໄປເລີຍ. ຊິນ ເຮັດດູເຂົ້າ ດູເຂົ້າ ທຳໃຫ້ມາກ ທຳໃຫ້ບ່ອຍ ເກີດຄວາມເຄີຍຊິນໃນ ຊ່ອຍ ຄືເຮົາຊິໃຫ້ທານຫຍັງ ຊ່ອຍເຫຼືອໃຜກໍຊ່າງ ເຮົາເລີຍບໍ່ຄິດນຳມັນເລີຍແໝ ເຮົາເລີຍບໍ່ມີຄວາມຫວັງ ຈັກວ່າ ຫວັງວ່າເພິ່ນຊິເຮັດຕາມທີ່ເຮົາໃຫ້ໄປບໍ່ນໍ ມີຄວາມຫວັງ ຈັ່ງຊັ້ນແຫຼະ. ໃຫ້ໄປແລ້ວຂາດໄປເລີຍ ບໍ່ຕ້ອງມີຄວາມເຫັນ ຄວາມເຫັນທັງເບິດໄປລວມລົງຕົງທີ່ຄວາມເຫັນແກ່ຕົວຄືເກົ່າຫັ້ນແຫຼະ. ແລ້ວຈັ່ງວ່າ ບັດນີ້ເຮົາທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ຊິນ ບໍ່ມີຄວາມຫວັງມີຫຍັງ ແລ້ວກໍແລ້ວໄປ ສະບາຍໃຈ ບໍ່ໄດ້ຄິດຕໍ່ ບໍ່ໄດ້ຄິດນຳ. ເພິ່ນຈຶ່ງບອກວ່າ ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນແຫ່ງທານ. ບໍ່ຄິດໃຄ່ຄວນ ບໍ່ຄິດຕໍ່ ເຮັດບໍ່ນໍ ອັນນັ້ນບໍ່ນໍ ນີ້ບໍ່ນໍ. ຄືອາຫານທີ່ເອົາມາທານນະ ບາດນີ້ມັນຊິຜູກພັນກັບບຸກຄົນທີ່ເຄົາລົບນັບຖື ຫຼືບຸກຄົນທີ່ເຮົາສັດທາເດ້ ອັນນີ້ມາໃຫ້ ຄືເຂົາເຮັດອັນນັ້ນອັນນີ້ມາໃຫ້ຫຼວງພໍ່ນັ້ນຄື ຫຼວງພໍ່ວ່າ ຂ້ອຍຜູ້ດຽວຂ້ອຍບໍ່ກິນເດ້ວ່າ ແມ່ນບໍ່ລະ? ອັນນີ້ທຳມາຫຼວງພໍ່ໂດຍສະເພາະເລີຍນະ ເຂົາວ່າ ຄືຢ່າຝັນວ່າເຮົາຊິກິນ ອີ່ຫຼີນັ້ນແຫຼະ. ພະຢູ່ນີ້ບໍ່ໄດ້ກິນ ເຮົາຊິກິນໄດ້ບໍ່? ເຂົ້າໃຈບໍ່ລະ? ທຸກຄົນຕ້ອງໄດ້ກິນຕະ. ນັ້ນແຫຼະ ມັນເປັນຄວາມເຫັນແກ່ຕົວບໍ່ເອົາ? ເຫັນແກ່ຕົວແມ້ກະທັ່ງຜູ້ຮັບ ຖ້າຜູ້ນັ້ນບໍ່ເຂົ້າໃຈ ເຂົ້າໃຈບໍ່ລະ? ແລ້ວກໍເຫັນແກ່ຕົວຂອງບຸກຄົນຜູ້ທີ່ໃຫ້ທານພ້ອມ. ບໍ່ໃຫ້ຖືເອົາຈັກຢ່າງເດ້ພວກເຈົ້າເອີຍ ບໍ່ທຳມະດາເດ້. ຕັ້ງໃຈຢ່າງ ປຸງມາຢ່າງດີແບບນັ້ນແບບນີ້ເພື່ອອາຈານວ່າຊັ້ນ. ເຮັດເຂົ້າໝໍ້ມາແກ້ວດຽວຕິ ຢ່າຝັນວ່າເພິ່ນຊິກິນ. ບໍ່ກິນ ຢາກບໍ່? ແຕ່ຮັບຢູ່ ພວກເຈົ້າກໍໄດ້ບຸນໄປຢູ່ແລ້ວລະ ມັນຍັງເປັນບຸນໃນຄວາມເຫັນແກ່ຕົວ. ພວກເຈົ້າບໍ່ວາງຂາດອອກຈາກຄວາມເຫັນແກ່ຕົວ. ຢາກໃຫ້ເພິ່ນຍ້ອງຕິ ໂອ້ຍ ຄືດີແທ້ ອັນມາອີກເດີບໍ ມີທາງ ມີແຕ່ດ່າແຫຼະ ຍັງເຫັນແກ່ໂຕຢູ່ເດ້ນີ້. ບາດນີ້ຜູ້ຄິດບໍ່ຖືກ ຄິດບໍ່ເປັນເນາະ ເຫັນແກ່ໂຕແນວໃດ ເຮົາເຮັດໃຫ້ແໝເນາະ ກໍເຂົ້າໃຈວ່າຈັ່ງຊັ້ນເດ້. ເຫັນແກ່ຕົວ ຕົວເຈົ້າເປັນເຈົ້າຂອງ ມັນບໍ່ແມ່ນເປັນເຈົ້າຂອງສະເພາະຂອງທານ ເຈົ້າເປັນເຈົ້າຂອງຮອດຂ້ອຍ ເຂົ້າໃຈບໍ່ລະ? ເປັນເຈົ້າຂອງຮອດຫຼວງພໍ່ພຸ້ນນະ ທຳມະດາບໍ? ຢາກໃຫ້ແຕ່ຫຼວງພໍ່ແຂງແຮງສົມບູນຜູ້ດຽວບໍ? ແຂງແຮງຢາກຢູ່ ແຕ່ວ່າຢາກໃຫ້ແຕ່ຫຼວງພໍ່ຍືນຜູ້ດຽວບໍ? ບໍ່ເອົາເດ້ອັນຕົວນັ້ນ ບໍ່ເອົາເດ້ຍືນ. ນັ້ນແຫຼະ ເຮັດຄວາມໝາຍ ທານໃຫ້ຂາດອອກໄປເລີຍ ຈາຄະ ສະຫຼະຄວາມເຫັນ ທັງເຫັນແກ່ຕົວ ທັງເຫັນແກ່ເພື່ອຫວັງຜົນຂ້າງໜ້າ ກໍບໍ່ໃຫ້ມີເລີຍ. ເພາະການໃຫ້ທານມັນກະມີຫຼາຍຢ່າງ ເປັນການສື່ສານທີ່ດີທີ່ສຸດໃນໝູ່ສັດທັງຫຼາຍ ກໍເປັນຢ່າງໜຶ່ງ. ແຕ່ວ່າທີ່ດີຍິ່ງກວ່ານັ້ນເຂົ້າໄປອີກ ຄືວ່າບໍ່ຫວັງຜົນແຫ່ງທານ, ບໍ່ມີຈິດຜູກພັນໃນຜົນແຫ່ງທານ, ບໍ່ໄດ້ໄປສັ່ງສົມຄວາມຢາກໄດ້ ຢາກດີ ຢາກມີ ຢາກເປັນ. ແມ່ນບໍ່ລະ? ຈັ່ງຊັ້ນແຫຼະ. ແລ້ວກະທັ່ງວ່າ ຄືຈັ່ງວ່ານັ້ນແຫຼະ ຢ່າມາເຮັດໃຫ້ຫຼວງພໍ່ຜູ້ດຽວເດ້ ບໍ່ກິນໃຫ້ພວກເຈົ້າເດ້. ຖ້າກະມີມາມາກໆ ຫຼາຍຢູ່ດອກ ແນມ ຖ້າຫຍິບຂອງເພິ່ນດີໃຈໂລດ ນັ້ນຕິດຍຶດ ແມ່ນບໍ່ລະ? ຍຶດຕິດເດ້ນັ້ນ. ຈັ່ງຊັ້ນ ຈັ່ງບອກໄວ້ວ່າ ໂດຍຄວາມໝາຍນີ້ຄືບໍ່ໃຫ້ທຸກຄົນຫວັງຫຍັງເລີຍ ຂາດອອກເລີຍ ຂາດອອກເລີຍ ຊິນເຂົ້າ ຊິນເຂົ້າ. ຄົນພວກນີ້ຊິບໍ່ມີຄວາມເຂົ້າໄປຕິດ ຈັກບໍ່? ຈິດບໍ່ມີໝ່ອງຕັ້ງນະ ຄວາມຄິດບໍ່ໄປຄິດເຖິງ. ຖ້າມັນມີໝ່ອງຕັ້ງ ຫຼືວ່າໄປຄິດເຖິງແລ້ວ ນັ້ນແຫຼະເປັນເຫດແຫ່ງຄວາມເກີດທັງຫຼາຍແຫ່ງໝູ່ສັດ ເຂົ້າໄປຍຶດໝັ້ນເອົາເດີ້ ແລະ ຄວາມຍຶດໝັ້ນຖືໝັ້ນກໍວ່າ ຕັນຫາອຸປາທານກໍວ່າ ໝາຍເຖິງວ່າຂະໜາດທານເຮົາຍັງເນັ້ນ ເນັ້ນ ເນັ້ນມາຕະຫຼອດ. ນີ້ກໍເລື່ອງໜຶ່ງ ມັນກໍເບື້ອງຕົ້ນມັນສຳຄັນເດີ້ ສຳຄັນໃນການເບື້ອງຕົ້ນເດ້ນີ້. ພຸດທະເຈົ້າອົງໃດກໍຊ່າງ ເວລາເພິ່ນສະແດງທຳ ເພິ່ນກໍສະແດງເລື່ອງການໃຫ້ທານລະກ່ອນແມ່ນບໍ່? ທານເປັນການປະສານສະໝານມິດ ເປັນເຄື່ອງສື່ສານທີ່ດີທີ່ສຸດໃນໝູ່ສັດ ເປັນການສະແດງນ້ຳໃຈກໍວ່າໄປ ແຕ່ວ່າເລີຍນ້ຳໃຈເຂົ້າໄປໃນຫັ້ນ ມັນຊິເປັນເຫັນແກ່ໂຕ ຫຼືບໍ່ເຫັນແກ່ໂຕຕ່າງຫາກລະ. ຊິເປັນນ້ຳໃຈຈິງບໍ່? ຊິເປັນເມດຕາ ຊິເປັນກະລຸນາຊ່ວຍເຫຼືອຜູ້ອື່ນບໍ່? ຊິເປັນມຸທິຕາ ຊິເປັນອຸເບກຂາບໍ່? ເນີ້ຍ ເຮົາຈັ່ງເນັ້ນ ຖ້າເບື້ອງຕົ້ນມັນເປັນແລ້ວ ລະຫວ່າງທ່າມກາງ ແລະ ສູງສຸດ ເປັນໄປຂອງມັນເອງ. ເບື້ອງຕົ້ນໃນການໃຫ້ທານ ຂາດອອກເລີຍຈາກຄວາມເຫັນແກ່ຕົວ ຂາດອອກຈາກຄວາມຫວັງໄດ້ດີມີເປັນ ຂາດອອກເລີຍຈາກຄວາມເປັນເຈົ້າຂອງທານໜຶ່ງ ຂາດອອກຈາກຄວາມເປັນເຈົ້າຂອງຜູ້ຮັບທານພ້ອມ ເຂົ້າໃຈບໍ່ນີ້? ຈັ່ງຊັ້ນແຫຼະ ຄືນາງປະຊາບໍດີໂຄຕະມີເນາະ ລາວເຮັດຜ້າ ປູກຝ້າຍເອງ ຫົດນ້ຳເອງ ກໍ່ຫູກກໍ່ດ້າຍເອງ ຕ່ຳຫູກເອງ ຫຍິບເອງ ທຳເອງ ທານໃຫ້ພະພຸດທະເຈົ້າຜູ້ດຽວ ເຫັນບໍ່ລະ? ພຸດທະເຈົ້າຮັບບໍ່ລະ? ບໍ່ໄດ້ຮັບເດ້ນັ້ນ ເຫັນບໍ່ນະ? ຈັ່ງຊັ້ນແລ້ວ ຕັ້ງໃຈຢ່າງຈິດໃຈແຊ່ມຊື່ນເບີກບານມາ ເຂົ້າໃຈບໍ່ລະ? ເບີກບານມາ ຫວັງວ່າເພິ່ນຊິຮັບໃຫ້ ເພິ່ນບໍ່ຮັບ ເພິ່ນບອກໃຫ້ໄປທານພະສາລີບຸດ ໄລ່ໄປພະໂມກຄັນລາ ໄລ່ໄປ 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 ສົງ 80 ຮູບ ເປັນອະສິຕິມະຫາສາວົກໃຫຍ່ທັງນັ້ນ ບໍ່ມີຜູ້ໃດຮັບ. ບາດຊິຮັບພະອາຊິຕະພິກສຸບວດມາມື້ເຊົ້ານີ້ ບວດແລ້ວກໍຍ່າງນຳກົ້ນນາງງອມໆ ຈັກວ່າລະ ບວດແລ້ວກໍຍ່າງນຳກົ້ນ ຮັບເສີຍ ໂສກເສົ້າເສຍໃຈເດ້ບາດນີ້ ເຫັນບໍ່ລະ? ເກືອກິ້ງໄຫ້ວືໆຂຶ້ນ ຈັ່ງຊັ້ນລະ. ນັ້ນແຫຼະ ທານບໍ່ເປັນສາທາລະນະ ຫຼື ທານບໍ່ຂາດ ທານໂດຍຄວາມຍຶດວ່າເປັນເຈົ້າຂອງ ອັນຂອງທານ ອັນຜ້ານີ້ ເຮັດມາໂດຍນ້ຳມື ຕັ້ງໃຈຢ່າງດີ 3-4 ເດືອນໄດ້ຈັ່ງແລ້ວ ໄດ້ຜ້າຜືນນັ້ນ ແລ້ວກໍທານໂດຍວ່າເປັນເຈົ້າຂອງບຸກຄົນຜູ້ຮັບທານ ເຂົ້າໃຈບໍ່ລະ? ຄືເປັນເຈົ້າຂອງພະພຸດທະເຈົ້າພ້ອມນະ ເພິ່ນບໍ່ຮັບນະ ໃຫ້ຖວາຍຜູ້ນັ້ນຊະ ຖວາຍຜູ້ນັ້ນຊະ ໄລ່ໄປ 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 ເຫັນບໍ່? ບັດນີ້ພະບວດມື້ເຊົ້ານີ້ ຍັງມານຳກົ້ນ ງອມໆງອກໆ ມານຳກັນນັ້ນແຫຼະ ຮັບເສີຍ ນັ້ນແຫຼະ ເພິ່ນຈັ່ງສະແດງ ບັດນີ້ສະແດງຫຍັງ? ສະແດງອະພິນິຫານ ເພື່ອໃຫ້ເຫັນຜົນໃນທານແກ່ໝູ່ສົງ. ທານໄມ່ໄດ້ຈຳເພາະເຈາະຈົງ ບໍ່ໄດ້ເປັນເຈົ້າຂອງພະພຸດທະເຈົ້າ ຈັກບໍ່? ບຸກຄົນຜູ້ຮັບທານ ກູເປັນເຈົ້າຂອງເດ້ ກູເປັນແມ່ ໃຫ້ວ່າລະ ຂອງທານກູເຮັດມາຢ່າງດີຢ່າງປະນີດ ຝ້າຍນີ້ກໍປູກເອງ ດູແລເອງ ໃສ່ຝຸ່ນໃສ່ປຸຍເອງ ເອົານ້ຳນົມງົວນ້ຳນົມແພະມັນໄດ້ໄປຫົດ ຂະໜາດນັ້ນເດ້ ນັ້ນ ຂະໜາດນັ້ນແຫຼະ. ນັ້ນແຫຼະ ເພິ່ນຈຶ່ງບອກອານິສົງທານໂດຍເປັນສັງຄະທານ ຄືທົ່ວເຖິງແກ່ໝູ່ສົງ ເພິ່ນຈັ່ງໄລ່ອານິສົງ ທານໃຫ້ສັດເດຍລະສານ ມີອານິສົງ 100 ເຫັນບໍ່? ພວກໃດວ່າ ທານໃຫ້ສັດເດຍລະສານບໍ່ໄດ້ບຸນ ຄົນທຸສິນບໍ່ໄດ້ບຸນ ທີ່ເຂົາເຈົ້າວ່າກັນມາ ຈັ່ງຊັ້ນຈັ່ງຊີ້ ມັນເປັນຫຍັງຊິບໍ່ໄດ້ເນາະ? ບໍ່ຊັ້ນຊິມີກໍສະແດງວ່າຂັດແຍ່ງກັນຕົວະກັບຄຳສອນເພິ່ນ. ເພິ່ນບໍ່ໄດ້ຂັດແຍ່ງຄຳສອນເດ້. ອານິສົງມີມາກມີນ້ອຍຕ່າງກັນ ແຕ່ວ່າສ່ວນບຸນມັນໄດ້ຄືເກົ່າ. ທີ່ບອກວ່າ ອັນບຸນນັ້ນເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ ແຕ່ວ່າອານິສົງຕ່າງກັນ ຈັກວ່າລະ. ອານິສົງຕ່າງຢູ່. ຖ້າຊິພູດເຖິງວັດຖຸ ເພິ່ນກໍເລີຍທຽບສັດເດຍລະສານ 100 ແມ່ນບໍ່ຊັ້ນ? ໃຫ້ຄົນພານ ຄົນເລວ ຄົນທຸສິນ ກໍຍັງເປັນພັນໝົດເດ້ລະ. ໃຫ້ຄົນມີສິນກໍເປັນໝື່ນ ໃຫ້ຄົນຊົງຊານກໍເປັນແສນ ແມ່ນບໍ່ລະ? ແລ້ວຈັ່ງວ່າໃຫ້ໂສດາ ສະກິທາຄາ ກໍໄລ່ໆໆໆຂຶ້ນໄປເນາະ ຈົນເຖິງວ່າທ່ານໃຫ້ພະປັດເຈກະພຸດທະເຈົ້າ ທ່ານໃຫ້ພະປັດເຈກະພຸດທະເຈົ້າ 100 ຄັ້ງ ກໍບໍ່ສາມາດມີອານິສົງມາກເທົ່າກັບພະພຸດທະເຈົ້າພຽງຄັ້ງດຽວ. ບັດນີ້ທ່ານໃຫ້ພະພຸດທະເຈົ້າເດ້ ບັດນີ້ 100 ຄັ້ງ ສູ້ສັງຄະທານເທື່ອດຽວບໍ່ໄດ້ ນັ້ນນະ. ນັ້ນແຫຼະເພິ່ນບອກ ເພິ່ນບໍ່ໃຫ້ຈຳເພາະເຈາະຈົງ ບໍ່ໃຫ້ເປັນເຈົ້າຂອງຜູ້ຮັບທານພ້ອມ ບໍ່ໃຫ້ເປັນເຈົ້າຂອງທານພ້ອມ ຄວາມໝາຍເພິ່ນນັ້ນນະ. ໃຫ້ມັນຂາດອອກຈາກຄວາມເຫັນແກ່ຕົວ ແລ້ວເພິ່ນຈັ່ງສະແດງລິດເດດ ອານົນເອົາບາດມາ ພະອານົນກໍເອົາບາດມາ ເພິ່ນກໍອະທິຖານໂຍນບາດຂຶ້ນໄປເທິງຟ້າ ບາດກໍລອຍລິບຂຶ້ນໄປເທິງຟ້າພຸ້ນລະ. ກໍຂອງພຸດທານຸພາບ ເພິ່ນກໍບອກໄວ້ແລ້ວ ສົງທັງຫຼາຍ ເວັ້ນໄວ້ແຕ່ອະຊິຕະພິກສຸຜູ້ດຽວເທົ່ານັ້ນ ຈຶ່ງຈະສາມາດຮັບບາດນີ້ໄດ້ ນອກນັ້ນບໍ່ໃຫ້ເຫັນແນ່. ໂມກຄະລາ ເທີມີລິດຫຼາຍກວ່າໝູ່ ໄປຫາບາດມາ. ໂອ້ຍ ໄປເຖາະລະ ຫາຈັ່ງໃດກໍບໍ່ເຫັນແລ້ວ ກໍບໍ່ເຫັນແລ້ວ ຍັງວ່າພຸດທາທິຖານເນາະ ພຸດທາທິຖານເປັນພຸດທານຸພາບພ້ອມ. ນັ້ນແລ້ວ ຈັ່ງໃດເຂົາຈັ່ງແຕ່ງຕໍ່ເລື່ອງວ່າ ພະໂມກຄະລາລອຍຫາບາດ ຫຼົງໄປໂລກອື່ນ ໄປເຫັນພະພຸດທະເຈົ້າອົງອື່ນ ພຸດທະເຈົ້າອົງອື່ນບອກວ່າ ກັບທາງນັ້ນເດີໂລກເຈົ້າ ພຸ້ນນະ ມົ້ວໄປເບິດ ມັນບໍ່ມີ. ໃນແສນໂກດຈັກກະວານ ແສນໂກດໂລກະທາດອັນນີ້ ມັນມີໝ່ອງດຽວ ໝ່ອງພະພຸດທະເຈົ້າຕັດສະຮູ້ນັ້ນນະ ໝ່ອງອື່ນບໍ່ມີ. ບາງຄົນກໍເຊື່ອອີ່ຫຼີເດ້ ແຕ່ຂອງບໍ່ເຫັນເອົາເອງ ຈັກຊິເຊື່ອເຮັດຫຍັງເນາະ. ນັ້ນແຫຼ້ວ ພະໂມກຄະລາໄປ ພະສາລີບຸດໄປ ໄລ່ຈົນອະຊິຕິມະຫາສາວົກ 80 ອົງບໍ່ໄດ້. ອະຊິຕະພິກສຸ ເທີຈົ່ງໄປຕາມບາດມານະ. ບວດມາເມື່ອກີ້ ບໍ່ທັນຮູ້ເລື່ອງຫຍັງຢູ່ເນາະ. ຈັ່ງຊັ້ນຕົວະ ນັ້ນແຫຼະ ເພິ່ນໃຫ້ເຫັນອານິສົງໂດຍການທານທີ່ບໍ່ໄດ້ຈຳເພາະເຈາະຈົງກັບໃຜ ບໍ່ໄດ້ເປັນເຈົ້າຂອງທານ ບໍ່ໄດ້ເປັນເຈົ້າຂອງບຸກຄົນຜູ້ຮັບທານພ້ອມ. ເພິ່ນກໍຊິມີຫຍັງ ເພິ່ນກໍນຶກອະທິຖານເອົາຂອງເພິ່ນລະເວີຍ. ຫາກຜູ້ຂ້າຊິມີບຸນວາສະໜາພໍທີ່ສືບພຸດທະສາສະໜາໃນການຕໍ່ໄປແນ່. ຂໍໃຫ້ບາດນັ້ນຈົ່ງລອຍລົງມາເຖີດແນ່ ມັນກໍມາເອົາເອງນີ້ລະ. ນັ້ນແລ້ວ ແລ້ວເພິ່ນຈັ່ງທຳນາຍພະອະຊິຕະພິກສຸວ່າ ຄົນຜູ້ນີ້ຕໍ່ໄປຊິໄດ້ເປັນພຸດທະເຈົ້າອົງໜຶ່ງໃນການຂ້າງໜ້າສຸດທ້າຍແຫ່ງພັດຕະລະກັບ ກໍວ່າໄປ. ຈຶ່ງດີໃຈຂຶ້ນມາຈັກໜ່ອຍ ບໍ່ທັນດີໃຈຄັກເດ້ນັ້ນ ບໍ່ທັນໄດ້ສຸດ ໄດ້ປຶ້ມໃຈຂຶ້ນມາຈັກໜ່ອຍຊື່ໆເດ້ນັ້ນນະ. ຄວາມຈິງຄືຢາກໃຫ້ລູກຄືເກົ່ານັ້ນເປັນເຈົ້າຂອງບໍ່ລະ? ເປັນເຈົ້າຂອງພະພຸດທະເຈົ້າວ່າ ກູເປັນແມ່ ແມ່ລ້ຽງກໍຊ່າງ ກໍແມ່ລະ ກູລ້ຽງມາເນາະ. ຂອງທານກໍປານີ ກູເຮັດເອົາເອງ ຫຍິບເອົາເອງ ຕ່ຳຫູກເອົາເອງນະ ແຫຼະ ຈັ່ງຊັ້ນ. ທ່ານວ່າພວກເຮົາກໍເນັ້ນຄືກັນ ເນັ້ນເລື່ອງທານ ກໍຈະໄປຍຶດ ຈະໄປຫວັງກັບອີ່ຫຍັງກັບມັນ. ບໍ່ເປັນເຈົ້າຂອງທານ ແລ້ວກໍບໍ່ເປັນເຈົ້າຂອງຜູ້ຮັບທານພ້ອມ. ລັກສະນະນັ້ນແບບດຽວກັນ. ເຫັນບໍ່ ມັນມີເລື່ອງແບກອອກມາຢູ່ວ່າ ພະໂມກຄັນລານນຳຫາບາດເນາະ ທີ່ເຂົາເອົາມາເວົ້າກັນຢູ່ນັ້ນນະ ຫຼົງໄປອີກໂລກໜຶ່ງ ໄປພົບພະພຸດທະເຈົ້າອົງໜຶ່ງວ່າຊັ້ນ. ພຸດທະເຈົ້າອົງນັ້ນພຸ້ນ ພະໂຄດົມຢູ່ພຸ້ນເດີ ໂລກພຸ້ນເດີວ່າຊັ້ນ. ກັບໄປຕາມທາງນີ້ເດີ ເທີຈົ່ງດູແສງສະຫວ່າງ ເຮົາຕະຖາຄົດຈະສ່ອງສັບພະລັງສີໃຫ້ກັບໂລກພຸ້ນວະ. ມົ້ວໄປເບິດເອົາໂລດ. ນັ້ນແຫຼະ ຫຼາຍຢ່າງຢູ່ດອກທີ່ເຮົາເກີດຄວາມເຊື່ອວ່າມັນເປັນຈິງນະ. ຢ່າງເຊັ່ນ ການວາດຮູບອັນນາງທໍລະນີສຸນທີວະນິດາ ມວຍຜົມໄລ່ໝູ່ມານທັງຫຼາຍອອກ ມັນເປັນໃຜດຽວນີ້ ນາງທໍລະນີເນາະ? ພະອິນພະພົມກໍຍັງໜີ ພຸ້ນ ພະພົມກໍລືມຮອດຈັກ ລືມຮອດສັງ ປານນັ້ນວ່າມາອາລັກຂາເພິ່ນ. ພະສະຫຍາມເທວາທິລາດລືມຕີສູນ ໂອ້ຍ ຈັ່ງຊັ້ນຕົວະ ພະອິນທັງຢ້ານກວ່າໝູ່ອີກ. ລືມອາວຸດ ລືມຈັກ ຈັ່ງຊັ້ນລະ. ວິສະນຸ ທ້າວວິສະນຸມີທະນູເດ້ ພໍແຕ່ປ່ຽງປ້າງມັນ ຫໍ່ກ່ອນໝູ່ອີກ ບັກຫ່ານັ້ນໄປເລີຍ ດ່າອີກ ຍັງຢູ່ດຽວນີ້ເດ້ ທັງດ່າ ຈັ່ງຊັ້ນແລ້ວ ປານນັ້ນວ່າ ເອີຍ ໄປອາຣັກຂາພະສາສະດາ ຈັ່ງຊັ້ນຈັ່ງຊີ້ ເພິ່ນບັນຍາຍໄປເນາະ. ບາດມີໄພມາ ຄັນໜີຈາກເພິ່ນ ເຮົາຊິອາຣັກຂາຫາພໍ່ຫາແມ່ ວ່າຊັ້ນຕົວະ ບາດນີ້ດ່າໄປເບິດ. ເຂົາກໍຍັງຢູ່ເທົ່າດຽວນີ້ເດ້ ກໍດ່າແມ່ງຄືເກົ່າຫັ້ນແຫຼະ. ຜູ້ໃດບອກສູ່ເຮັດແນວນັ້ນເນາະ. ຂຶ້ນໄປສູ່ວິມານຂອງຕົນ ເບິ່ງດູນັ້ນນະ ໄອ້ວິສະນຸຂຶ້ນໄປສູ່ວິມານຂອງຕົນ ເປີດໜ້າພະແກອອກມາ ເອົາມືຫາເບິ່ງຫ່າງໆ ບາດນີ້ແໝ ເບິ່ງດູວ່າໃຜຊິຊະນະ ແໝ. ໂອ້ຍ ກູສູນຄືຫຍັງນີ້ ສູຊິມີໄປເຮັດຫຍັງ ເອົາ ຈັ່ງຊັ້ນແຫຼະ. ນັ້ນແຫຼະ ທັງທີ່ອີກອັນໜຶ່ງ ບາດນີ້ຄົນເຮົາພວກອັນ ຂໍນັ້ນຂໍນີ້ນຳເຂົານັ້ນນະ ແຕ່ໂຕເຂົາເອງຍັງເອົາໂຕບໍ່ລອດຢູ່ເນາະ. ມັນຊິໄປຫາມາແຕ່ທາງໃດ ມາເສກໃຫ້ຜູ້ໃດໄດ້ເນາະ ແມ່ນບໍ່ລະ? ອັນໃດນີ້ເລື່ອງທໍລະນີມວຍຜົມ ເຮັດໃຫ້ນ້ຳໄຫຼພັດພວກພະຍາມານ. ນາງທໍລະນີມັນເປັນໃຜ? ນັ້ນແຫຼະ ທີ່ຈິງມັນບໍ່ແມ່ນ. ເວລາຊິເກີດເຫດການໃດກໍຊ່າງ ພະພຸດທະເຈົ້າເຮົາຍ່ອມອາໄສສັດຈະບາລະມີ ຍ່ອມລະນຶກເຖິງສິ່ງທີ່ເພິ່ນກະທຳໄວ້ຕາມຄວາມເປັນຈິງ ມັນຈຶ່ງເປັນມາເອົາເອງ ເຂົ້າໃຈບໍ່ລະ? ບໍ່ແມ່ນນາງທໍລະນີຜຸດຂຶ້ນມາເດ້. ນັ້ນແຫຼະ ທີ່ພະໂບລານມັນຂຽນໄວ້ ອາຍັນຕຸ ພົນໂຕ ອິທະ ທານະ ສີລະ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານະ ເມດຕາ ຍຸ ທະທາ ຍາໂວ ຄັນຫະທະ ອາວຸທານີຕຸ. ເພິ່ນລຽກບາລະມີຂອງເພິ່ນວ່າ ເຮົາຕະຖາຄົດໃຫ້ທານມາກມາຍຫາປະມານບໍ່ໄດ້ເດ້. ຮັກສາສິນຍິ່ງດ້ວຍສິນບາລະມີ ເນກຂັມມະບາລະມີ ດ້ວຍຂັນຕິບາລະມີ. ສະໄໝນັ້ນຊິເຄີຍເກີດເປັນນັ້ນເປັນນີ້ກໍວ່າໄປ ວິລິຍະໄລ່ໄປເລື້ອຍຕົວະ. ນັ້ນແຫຼະ ຈັ່ງກໍ່ລວມເກີດເປັນ ຮຽກວ່າບຸນຍະລິດຂອງເພິ່ນເອງຕົວະ ມັນບໍ່ແມ່ນນາງທໍລະນີເດີ. ແລະຄືຄວາມເຊື່ອທີ່ພວກເຮົາເຫັນໃນພາບວາດມາ ກັບຄົນບອກວ່າຈັ່ງຊັ້ນມານຳ ກັບການດີດພິນສາມສາຍຈັ່ງຊີ້ ກໍບໍ່ແມ່ນເດ້. ເທວະດາທັງຫຼາຍຊິມາເກັ່ງປານນັ້ນ ຊິມາສອນໃຫ້ຄົນຜູ້ໜຶ່ງໄປເປັນພະພຸດທະເຈົ້າໄດ້ຈັ່ງໃດ? ກໍສະແດງວ່າຕ້ອງເກັ່ງກວ່າພະພຸດທະເຈົ້າຕົວະ ເທວະດາດີດພິນສາມສາຍ ແມ່ນບໍ່ລະ? ມັນບໍ່ແມ່ນ. ພະຫຍັງລະ ໂສ ແລະ ໂກລິວິສະຫຍັງນີ້ເດ້ ກ່ຽວກັບເລື່ອງນີ້ ພະອົງນັ້ນເປັນສຸຂຸມາລະຊາດ ເປັນກະສັດ ຝ່າຕີນຂອງເພິ່ນມີຂົນເດ້ ຍ່າງຢຽບພື້ນນຸ້ມເນາະ. ເພິ່ນເລັ່ງຄວາມພຽນຂອງເພິ່ນ ຍ່າງຈົນຕີນແຕກເລືອດອອກ. ພະພຸດທະເຈົ້າຮູ້ວ່າຜູ້ນີ້ ແຕ່ກີ້ເພິ່ນມັກສຽງພິນ ພຸດທະເຈົ້າເລີຍເວົ້າເລື່ອງພິນ. ຖ້າເຄັ່ງເກີນໄປມັນເປັນຈັ່ງໃດ? ມັນຂາດ. ຖ້າຍານເກີນເປັນມັນເປັນຈັ່ງໃດ? ມັນບໍ່ມ່ວນ ຈັ່ງຊັ້ນແລ້ວ. ຖ້າພໍດີເດ້ ຈັ່ງຊັ້ນແຫຼະ. ເພິ່ນກໍຍັງໄດ້ສະຕິຝຶກຄືນມາ ໂອ້ ເຮົາເລັ່ງເກີນໄປ ຈັ່ງຝຶກໂດຍກາງໆ ຈັ່ງບັນລຸອະລະຫັນ. ເພິ່ນເວົ້າ ພະພຸດທະເຈົ້າໄດ້ເປັນຜູ້ສອນພະອັນນັ້ນ ຫຍັງລະ ໂກລິວິສະ ຫຍັງນີ້ລະຕ່າງຫາກ ບໍ່ແມ່ນເທວະດາມາດີດພິນໃຫ້ພະພຸດທະເຈົ້າຟັງ ແລ້ວໃຫ້ພະພຸດທະເຈົ້າເກັ່ງ ໃຫ້ພະພຸດທະເຈົ້າຕັດສະຮູ້ເປັນພະພຸດທະເຈົ້າ ສະແດງວ່າມັນມີຜູ້ເກັ່ງກວ່າພະພຸດທະເຈົ້າຕົວະຊັ້ນເນາະ. ອັນນີ້ກໍບໍ່ແມ່ນເດີ ຄົນລະຢ່າງກັນ. ຈັ່ງຊັ້ນແຫຼະ ຫຼາຍຢ່າງຢູ່ທີ່ພວກເຮົາອາດຈະເຂົ້າໃຈຜິດ ສະແດງວ່າເທວະດາເພິ່ນເກັ່ງກວ່າພະພຸດທະເຈົ້າ ແລ້ວເກັ່ງມັນຊິແລ່ນໜີຫາຫຍັງ? ແມ່ນບໍ່ຊັ້ນ? ຂະໜາດພະອິນເປັນຫົວໜ້າເທວະດາແລ້ວ ມັນຍັງໜີ ຮອດພະພົມພຸ້ນ. ສະວ່າກູທຸບຖິ້ມແຫຼະ. ທຸກຢ່າງມັນເກີດຂຶ້ນຈາກໂຕເຮົາເອງເຮັດເບິດເດີ ບໍ່ໄດ້ກ່ຽວວ່າໃຜຊິມາ. ໝູ່ເທບເທວະດາອິນພົມຊ່ອຍໄດ້ບໍ່? ຊ່ອຍໄດ້ຈິງໆ ແຕ່ວ່າເກີດຈາກບຸນຂອງເຮົາເອງ ເກີດຈາກການສັ່ງສົມຂອງເຮົາເອງເດ້. ບໍ່ແມ່ນຢູ່ຊື່ໆຊິໄປຂໍເອົາ ເອົາຕັນຫາໄປຂໍຕິ ເອົາຄວາມຢາກຂອງເຈົ້າຂອງໄປຂໍເດ້ຄົນເນາະ. ຫ້ວຍ ມັນມີບຸນສະຢ່າງ ເຮັດຫຍັງກໍໄດ້ເບິດຕົວະເນາະ. ກັບສັດຈະຄືຄວາມຈິງ ເຮົາສັ່ງສົມໄວ້ເອງຂອງເຮົາແລ້ວ ຂອງເກົ່າເຮົາເບິດເດ້ລະ ແມ່ນບໍ່ລະ? ສັ່ງສົມໄວ້ແນວໃດບໍ່ຮູ້ ຈື່ບໍ່ໄດ້ ມັນດົນ ຈັ່ງຊັ້ນແຫຼ້ວ. ແລ້ວເຮົາກໍໃຊ້ສັດຈະໄປພ້ອມ ແນ່ ຄືຄວາມຈິງ ສັດຈະຊະນະທຸກຢ່າງເດ້. ເອົາແລ້ວ ເພິ່ນກໍໃຊ້ສັດຈະບາລະມີຄືກັນ ເຫັນບໍ່ລະ? ທີ່ເພິ່ນລຽກ ອາຍັນຕຸ ພົນໂຕ ອິດຖະຖານະນີ້ ເພິ່ນໝາຍເຖິງເພິ່ນລະລຶກເຖິງບາລະມີທີ່ສັ່ງສົມມາ ພຸ້ນ ຖຽງກັນຊະກ່ອນກັບອັນມິດສະສະວັດຕີມານ ຖຽງກັນຊະກ່ອນ ບັນລັງນີ້ສົມຄວນແກ່ເຮົາ ເຈົ້ານີ້ເປັນໃຜ ເປັນສາມະນຸດທຳມະດາໜຶ່ງ ໜີອອກໄປດຽວນີ້ ນັ້ນແຫຼະ ຈັ່ງຊັ້ນແລ້ວ ຖຽງໄວ້ພຸ້ນ ເພິ່ນຕັ້ງສັດຈະມາວ່າ ເມື່ອຄັ້ງເຮົາສະເຫວີຍຊາດເປັນໂພທິສັດ ໃນການຄັ້ງນັ້ນ ການຕັ້ງຕົນປາຖະໜາອັນເປັນປະຖົມກັບ ອັນເປັນປະຖົມເຫດ ໃນສະໄໝນັ້ນ ລາວຊື່ວ່ານາງສຸດທິດາ ວິສຸດທິດານັ້ນແຫຼະ ນາງວິສຸດທິດາ ໃນຄັ້ງນັ້ນພະສາສະດາພະອົງນັ້ນ ຊຶ່ງເປັນພີ່ຊາຍຂອງລາວເອງ ມີພະນາມວ່າ ນີ້ ໄລ່ມາ ໄລ່ມາ ຈົນເຂົ້າມາເຖິງວ່າ ອອກປາກກັບພະພຸດທະເຈົ້າອົງນັ້ນ ຈົນໄດ້ຮັບພຸດທະລັດຖະພະຍາກອນຈາກພະພຸດທະເຈົ້າອົງນັ້ນກໍວ່າໄປ ພະຕະຖາຄົດໄດ້ພິຈາລະນາແລ້ວ ທຳອັນໃດທີ່ສາມາດທຳໃຫ້ສຳເລັດພະໂພທິຍານໄດ້ ລະລຶກເຖິງທານ ທານກໍລະລຶກເຖິງສາມຢ່າງ ທານບາລະມີ ທານອຸປະບາລະມີ ທານປະລະມັດຖະບາລະມີ ໄລ່ໄປ ໄລ່ໄປ ຈົນໃນສະໄໝເພິ່ນເປັນສຸເມທາດາບົດ ແຜ່ນດິນກໍຍັງສະເທືອນ ອຸແອ່ງນ້ຳກໍຍັງຕົກ ຕີກັນແຕກໄດ້ ເຫັນບໍ່? ໃນພະພຸດທະເຈົ້າທີພັງກອນ ໝູ່ມະຫາຊົນເປັນແສນເປັນລ້ານ ຂະໜາດພິກສຸສົງ 200,000 ເອີຍ ປະມານນັ້ນແຫຼະ ກໍຍັງຕົກໃຈຍ້ອນ ເຫັນບໍ່? ເພາະວ່າການສະເທືອນ ເພິ່ນລະລຶກເຖິງບາລະມີຂອງເພິ່ນທີ່ເພິ່ນຊິສັ່ງສົມໄປ ຕໍ່ໄປນີ້ຈະສັ່ງສົມຫຍັງແດ່ ໄລ່ໄປ ນັ້ນແຫຼະ ເກີດແຜ່ນດິນສະເທືອນປ່ຽງປ້າງຂຶ້ນມາ ຄົນປະຊາຊົນກໍແລ່ນຫຸ້ມເຂົ້າໃສ່ພະພຸດທະເຈົ້າ ເຫັນບໍ່ລະ? ບໍ່ແມ່ນ ບໍ່ ເພິ່ງພຸດທະເຈົ້ານັ້ນແຫຼະ ບໍ່ແມ່ນຊິໄປປົກປ້ອງພຸດທະເຈົ້າດອກ ນັ້ນແຫຼະ ພະທີພັງກອນ ຮັບພຸດທະທຳນາຍແລ້ວ ແລ້ວສຸເມທາດາບົດນີ້ເປັນຜູ້ລະລຶກເຖິງວ່າ ບາລະມີອັນໃດທີ່ສົມຄວນທຳໃຫ້ທຳທັງຫຼາຍນີ້ເກີດເປັນພຸດທະເຈົ້າໄດ້ນະ ກໍໄລ່ໄປ ພໍແຕ່ເພິ່ນເຕັມໃຈໄດ້ແລ້ວປຶບນີ້ ເກີດແຜ່ນດິນສະເທືອນ ອຸແອ່ງນ້ຳຕຳກັນແຕກມັ້ງ ຈັ່ງຊັ້ນແຫຼະ ເພິ່ນຈັ່ງພະຍາກອນຊ້ຳອີກ ຕອນແລກພະຍາກອນຕອນທີ່ຢືນຢູ່ໄລ່ນັ້ນແຫຼະ ແລ້ວຈັ່ງໄປເຂົ້າໄປໃນເມືອງນັ້ນບໍ່ລະ? ເພິ່ນກໍຈັ່ງວ່າຊ້ຳຄັ້ງທີສອງອີກ ວ່າ ໂອ້ ເຫດແຜ່ນດິນໄຫວອັນນີ້ບໍ່ແມ່ນ ຄືບໍ່ໄດ້ເກີດເລື່ອງຮ້າຍອີ່ຫຍັງດອກ ເປັນຄວາມໂຊກດີຕໍ່ສຸເມທາດາບົດ ໄດ້ເພິ່ງລະລຶກນຶກເຖິງວ່າ ທຳອັນໃດທີ່ຈະທຳໃຫ້ເຮົາໄດ້ສຳເລັດຄວາມສຳມາສຳໂພທິຍານໄດ້ ເພິ່ນກໍລະລຶກ ເມື່ອລະລຶກເຖິງແລ້ວ ໝັ້ນໃຈໃນປະນິທານແຫ່ງຕົນ ແລ້ວກໍເກີດແຜ່ນດິນສະເທືອນ. ນັ້ນແຫຼະ ພວກຄົນທັງຫຼາຍເຫຼົ່ານັ້ນກໍຈັ່ງພາກັນສ່ວງຊອງສາທຸການ ຕົບມືກະພືຜ້າ ຫາກຂ້າພະເຈົ້າໄດ້ພລາດຈາກສາສະໜາຂອງພະພຸດທະເຈົ້າພະອົງນີ້ ໝາຍເຖິງພະທີພັງກອນ ໃນການໃດ ຂໍຢ່າໃຫ້ຂ້າພະເຈົ້າຈົ່ງພາດທ່ານ້ຳອັນສຸດທ້າຍແຫ່ງພະໂຄດົມ ເຂົາເຈົ້າກໍລະລຶກໄປແບບນັ້ນ ນັ້ນແຫຼະ ຈັ່ງວ່າມັນບໍ່ມີຜູ້ໃດສອນໃຫ້ເປັນພະພຸດທະເຈົ້າເດ້ ເຂົ້າໃຈບໍ່ລະ? ບໍ່ມີຜູ້ໃດສອນພະພຸດທະເຈົ້າໃຫ້ເປັນພະພຸດທະເຈົ້າໄດ້ ເພິ່ນເຮັດເອົາເອງ ເປັນມາເອົາເອງ ຂະໜາດພະພຸດທະເຈົ້າອົງຢູ່ຕໍ່ໜ້າ ເຂົາຍັງບໍ່ຖາມເດ້ ເຮັດເອົາເອງເດີ ອັນຈັ່ງວ່າເຂົາວ່າເທວະດາມາດີດພິນສາມສາຍຟັງ ໂອ້ຍ ຕັ້ງແຕ່ອັນປະລະນິມມານມາ ກໍຈັ່ງພາກັນຫູຫຼູບແລ້ວເນາະ ນັ້ນເລີຍ ພວກນາກ ພວກສຸບັນ ຈັກສຸບັນບໍ່? ຄຸດ ສຸບັນ ນົກ ພວກນົກຂຸມນົກເຂົາ ເອົາໄວ້ລາບ ເອົາພວກງູຫາງຢ້ານກ່ອນໝູ່ເດ້ ແຫວກກ່ອນໝູ່ເລີຍເດ້ ແຫວກດິນລົງໄປພຸ້ນ ພຸ້ນເຂົ້າໄປສູ່ນາກພິພົບຄືກັນນັ້ນແຫຼະ ຂົດໂຕເອົາໄວ້ ເຮັດຕາຫິບຫີນ້ອຍໆ ດຽວເບິ່ງວ່າຊັ້ນ ປານນັ້ນຄົນຍັງໄປຫາຂໍນັ້ນຂໍນີ້ຢູ່ເນາະ ກູຈະມາຕົ້ມກິນຢູ່ ບໍ່ຈັກບໍ ພາສາງູເວີຍ ແລ້ວ ນັ້ນແຫຼະ ຈັ່ງວ່າຫຼາຍໆຢ່າງທີ່ເຮົາບໍ່ເຂົ້າໃຈ ເພາະເຮົາບໍ່ໄດ້ສຶກສາ ສຶກສາຍັງມີຄວາມເຫັນຢູ່ເດ້ ຍັງສົງໄສນັ້ນນັ້ນນີ້ນີ້ຢູ່ເດ້ ສຶກສາ ໄດ້ຍິນໄດ້ຟັງໄດ້ອ່ານນີ້ ຍັງໃສ່ຄວາມເຫັນເຈົ້າຂອງ ຊິສະຫຼຸບຕາມຄວາມເຫັນຢູ່ເດ້ ບໍ່ຄືຜູ້ເຫັນຈິງເດ້ບາດນີ້ ຜູ້ເຫັນຈິງບໍ່ໄດ້ສະຫຼຸບຕາມຄວາມເຫັນເດ້ ແຕ່ວ່າເວົ້າໄປຕາມຄວາມຈິງເດ້ ຄົນລະເລື່ອງກັນເດີ. ແລ້ວເອົາຫຍັງກໍເອົາມັນຈິງນາ ເຮັດມັນຈິງເຖາະນາ ໄດ້ຈິງເບິດນັ້ນແຫຼະ. ພິ່ນສັ່ງສົມມາກວ່າຊິເປັນພຸດທະເຈົ້າ ນຳທຳອັນເປັນງ່າຍໆມາໃຫ້ເຮົານີ້ພໍແຮງເນາະ. ພວກເຮົານີ້ມັນງ່າຍກວ່າເກົ່າອີກເດ້. ເຮົາລັດເອົາຂອງເພິ່ນອີກຕ່າງຫາກ. ລັດເອົາເລີຍ ທີ່ມາບອກວິທີໃຫ້ເຮັດຢູ່ນີ້. ຄົນທີ່ຊົງຊານຈະເລີນຊານ ຮຽກວ່າຈິດມີທີ່ຢູ່ ຫຼື ວິຫາລະທຳນັ້ນເອງ. ຈິດມັນລວມ ຄຳວ່າຈິດລວມຄືມັນບໍ່ຄິດນັ້ນເອງ. ຈິດກັບຜູ້ຮູ້ ຜູ້ຮູ້ກັບຈິດຄືສິ່ງດຽວກັນ ແຕ່ວ່າເອົາມາລວມໄວ້ໃນຖານທີ່ຕັ້ງແຫ່ງຈິດ ຖານທີ່ຕັ້ງແຫ່ງຄວາມຮູ້ສຶກ ແຫ່ງໃຈ. ເອົາມາຕັ້ງໄວ້ໜ້າຜາກນີ້ໂລດ. ການຟັງທຳເຮົາກໍມີຟັງຢູ່ເປັນປະຈຳ ເປັນປົກກະຕິ. ຄົນທີ່ມີເຄື່ອງຢູ່ແລ້ວ ຫຼືວ່າວິຫາລະທຳກໍວ່າ ນີ້ຄືຊົງຊານຈະເລີນຊານ ຢູ່ໜ້າຜາກນີ້ລະໄປ. ຜູ້ໃດໜ່ວງໆ ເນິບໆ ຢູ່ໜ້າຜາກໄດ້ ຢູ່ຫົວໄດ້ ນັ້ນລະເອີ້ນວ່າຊົງຊານຈະເລີນຊານ. ເອົາອາການປີຕິຕົວນີ້ມາເປັນເຄື່ອງບົ່ງບອກວ່າຈິດລວມ ເຂົາວ່າ ຢ່າໄປທຽບເດ້ ອັນຈິດລວມກັບທີ່ເຮົາເຄີຍໄດ້ຍິນໄດ້ຟັງມາ ຈິດລວມໃຫຍ່ປຶບ ເຫັນນັ້ນເຫັນນີ້ ອັນນັ້ນເປັນອຳນາດຂອງຈິດລວມນັ້ນແຫຼະ ເພາະມັນບໍ່ຄິດ ມັນບໍ່ຄິດໄດ້ນານ ເພິ່ນເລີຍເອີ້ນວ່າອຳນາດແຫ່ງສະມາທິເກີດ ພາບນິມິດອີ່ຫຍັງຕ່າງໆເກີດຂຶ້ນ ພວກນັ້ນລະຫັ້ງລະຍາກ ຮຽກວ່າລະ ມັນເຫັນນັ້ນເຫັນນີ້ ມັນສົງໄສໄປເລື້ອຍເນາະ ອັນນັ້ນຄືຫຍັງ ອັນນີ້ຄືຫຍັງ ດີບໍ່ດີ ນຳຫາອັນມັນເຫັນນັ້ນແຫຼະ. ຄືພຸ້ນລະ ແລ່ນນຳລູກແກ້ວດວງທຳ ຂຶ້ນກົກໄມ້ ລູກແກ້ວດວງທຳກໍເລີຍ ບາງພວກກໍຕົກເຫວ ລູກແກ້ວດວງທຳ ຊິໄປຫາແສງວັບໆແວັບໆ ມັນເປັນເຄື່ອງວັດວ່າໂສດາ ສະກິດາຄາ ມັນເມົາແລ້ວນັ້ນນະ ມັນເປັນເຄື່ອງປະສົມເຫຼົ້າໂຊດາ ຈັ່ງຊັ້ນຕົວະ. ບໍ່ແມ່ນ ນັ້ນລະ ຄຳວ່າຈິດລວມກໍວ່າ ຄືມັນບໍ່ຄິດ ເຮົາບໍ່ກະຈາຍຄວາມຄິດອອກໄປຫາບຸກຄົນທັງຫຼາຍ ອັນເປັນຄົນທີ່ຮັກມັ່ງກຽດມັ່ງ ສັດທັງຫຼາຍອັນຮັກມັ່ງກຽດມັ່ງ ຊັບສົມບັດຕ່າງໆນີ້ ເຮົາບໍ່ຄິດອອກໄປ ມັນຢູ່ໃນນີ້ ປະກອບກັບການຟັງທຳ ແບບວ່ານີ້ ຢູ່ຈັ່ງຊີ້ ເກີດຄວາມເຄີຍຊິນ ເປັນຄົນທີ່ໄມ່ເລື່ອງມາກ ບໍ່ນຳເລື່ອງນັ້ນເລື່ອງນີ້ທີ່ມັນກະທົບກະທັ່ງກັນມາຄິດຫຼາຍ ວ່າມີເຄື່ອງຢູ່ແລ້ວ ບຸກຄົນປະເພດນີ້ ບາດນີ້ ຟັງທຳເອງຈົດຈຳໄດ້ດີແລ້ວ ຮູ້ແຈ້ງແທງຕະຫຼອດໂດຍຄວາມເຫັນ ເຂົ້າໃຈບໍ່? ແມ່ນເຈົ້າຊິຟັງທຳຈາກພະພຸດທະເຈົ້າກໍຊ່າງ ຫຼືສົງສາວົກຂອງພະພຸດທະເຈົ້າກໍຊ່າງ ແລະຕົວເອງໃຄຮ່ຄວນພິຈາລະນາຕົວເອງ ເຫັນບໍ່ນີ້? ຄົນທີ່ຍັງລະສັງໂຍດຫ້າໄມ່ໄດ້ ຈັກລະສັງໂຍດຫ້າໄດ້ເມື່ອຈິດສຸດທ້າຍເປັນອະນາຄາມີ. ນີ້ມັນລັດເອົາຄັກແລ້ວເດ້. ມັນຊິຮູ້ວ່າລັດສ່ຳໃດແລ້ວເນາະ ລັດສະໜາມແລ້ວ ນັ້ນແຫຼະ. ແຕ່ຄົນທີ່ລະສັງໂຍດຫ້າໄດ້ຢູ່ແລ້ວນັ້ນ ເປັນອະລະຫັນໄປເລີຍເດ້. ອັນນີ້ເຮົາເວົ້າເອົາເບື້ອງຕ່ຳ ຢາກເບິ່ງ ເວົ້າເອົາທຳມະດາ ທຳມະດາທີ່ທຸກຄົນເຮັດໄດ້ຢູ່ດຽວນີ້ ເວົ້າກັບຄວາມເໝາະສົມກັບທີ່ເຈົ້າຂອງເຮັດໄດ້ດຽວນີ້. ຟັງດີໆ ເຮົາມີວິຫາລະທຳ ໂດຍການຊົງຊານຈະເລີນຊານນີ້ ໃນຄວາມຮູ້ສຶກນີ້ອັນດຽວນີ້ນະ ປະກອບກັບການຟັງທຳໄວ້ແລ້ວ ສົມມຸດວ່າປ່ວຍຊິຕາຍ ບາດນີ້ເອົາເທບທຳ ມີຜູ້ໄປສະແດງທຳໃຫ້ຟັງ ຫຼືເປີດທຳມະຟັງ ຈິດສຸດທ້າຍໃຈຂາດປຶບ ໄປອະນາຄາມີ. ບາດນີ້ບໍ່ໄດ້ອັນ ບໍ່ມີເທບ ບໍ່ມີເທບຟັງ ບໍ່ມີຄົນສະແດງທຳໃຫ້ຟັງ ແຕ່ຕົວເອງນະຊົງຈຳເອົາເອງແມ່ນບໍ່? ເຈົ້າຂອງກໍຈຳໄດ້ດີຢູ່ແລ້ວ ໃຄຮ່ຄວນພິຈາລະນາດ້ວຍຕົນເອງ ບາດໃຈຊິຂາດແລ່ນເຂົ້າລົມຫາຍໃຈພ້ອມນີ້ ນັ້ນແຫຼະ ແບບນັ້ນ. ຈຶ່ງບອກວ່າ ເຮັດໄປເຖາະ ພວກເຈົ້າຈະເພິ່ງໄປຫວັງເອົາຜົນມັນ. ເຂົາເຈົ້າຕ້ອງສ້າງເຫດຢູ່ກັບຕົ້ນນະ ຢູ່ກັບຕົ້ນມັນ ຄືການສ້າງເຫດໄວ້ດີແລ້ວ ມັນເປັນເອງດອກ. ເປັນຫຍັງຄືຢາກໃຫ້ຜູ້ຄົນຊົງຊານຈະເລີນຊານ ມັນບໍ່ທັນໄດ້ ແບບວ່າພວກເຈົ້າບໍ່ທັນໃຈກ້າເດັດດ່ຽວພໍຊິຖິ້ມລູກຖິ້ມຜົວຖິ້ມເມຍຖິ້ມຫຼານເຫຼນຫຼອນມາໄດ້ແໝ ແມ່ນບໍ່ລະ? ແຕ່ວ່າພວກເຮົາກໍຄ່ອຍຝຶກເອົາໄວ້ ຝຶກໃຫ້ມັນເກີດຄວາມເຄີຍຊິນນັ້ນແຫຼະ. ຄົນເຮົາເວລາຈົນຕອກຈົນມຸມຈິງໆ ມັນຊິນກັບອັນໃດ ມັນຊິແລ່ນໄປກັບອັນນັ້ນເດ້ ຊິນກັບອັນນີ້. ບາດນີ້ ໂດຍເຮົາຟັງທຳມາແລ້ວ ສັດໂລກເປັນໄປຕາມກຳ ຕົນແລເປັນທີ່ເພິ່ງຂອງຕົນ ບໍ່ມີຜູ້ໃດຊິມາຊ່ອຍພວກເຮົາໃຫ້ພົ້ນອອກຈາກຄວາມເປັນທຸກໄດ້ ເນຍ. ແລ້ວມັນກໍພິຈາລະນາ ໂອ້ຍ ໂລກນີ້ເປັນອະນິດຈັງ ເປັນອະນັດຕາແນ່ນອນ ເກີດເປັນຫຍັງກໍຊ່າງ ທຸກທັງນັ້ນ ແມ່ນບໍ່ລະ? ເທວະດາກໍທຸກ ອິນພົມທັງຫຼາຍກໍທຸກ ເກີດເປັນຄົນກໍທຸກ ຊິພາສາຫຍັງກໍເກີດເປັນສັດເດຍລະສານ ໄລ່ໄປຕິບາດນີ້ ໄລ່ໄປເລີຍ ມັນເກີດລວມຂອງມັນເອງດອກ. ມັນກໍເຂົ້າສູ່ຄວາມວ່າງຂອງມັນເອງດອກ. ພໍດີກໍແລ່ນ ລົມຫາຍໃຈຂາດປຸດ ມັນກໍໄປໂລດດອກ. ບໍ່ວ່າອະນາຄາມີເພິ່ນເດ້ ອັນເວົ້າຢູ່ນີ້ ຮູ້ຈັກບໍ່ນີ້ ທີ່ເວົ້າຢູ່ດຽວນີ້ ນັ້ນແຫຼະ ເປັນຜູ້ລະສັງໂຍດຫ້າໄປແລ້ວ ບໍ່ກັບມາເກີດອີກ. ບໍ່ແມ່ນອະນາຄາມີພວກບ້ານັ້ນເດ້. ຂອງຈິງມັນບໍ່ເກີດອີກເດ້. ເຂົ້າສູ່ສຸດທາວາດຫ້າຊັ້ນ. ຫ້ວຍ ວ່າແຕ່ມັນອະນາຄາມີສຸດທາວາດຫ້າຊັ້ນ ຊັ້ນໃດກໍຊ່າງມັນຕົວະເນາະ ມັນບໍ່ລົງມາແລ້ວນະ ມັນບໍ່ມາເກີດເດ້. ມີແຕ່ພວກບ້າເດ້ມາເກີດ ພວກຄິດເອົາເອງວ່າເອົາເອງ ພວກບໍ່ເຫັນອີ່ຫຍັງ ພວກບໍ່ໄປຕາມຄວາມເປັນຈິງ. ນັ້ນແຫຼະ ຢ່າໄປຟັງເດ້ ພວກອະນາຄາມີມາເກີດ ແມ້ກະທັ່ງພະອະລະຫັນກໍມາເກີດໄດ້. ໂອ້ຍ ບັກຫ່າເອີຍ ໂຄດພໍ່ໂຄດແມ່ມຶງ ໄດ້ອີກ ຊັ້ນແລ້ວ ມັນເຮັດໃຫ້ພະສັດທຳເພິ່ນເສຍເດ້ນະ ແຕ່ກໍມັນຕົວເອງລະເສຍ. ແຕ່ຄົນທີ່ບໍ່ຮູ້ຈັກຫຍັງເສືອກຄອຍຕາມເດ້ ແລ້ວກໍເອົາໄປຖຽງຜູ້ອື່ນອີກ. ມັນເຄີຍເຫັນຫຼືບໍ່ ອະນາຄາມີເປັນຈັ່ງໃດເນາະ? ນັ້ນແຫຼະ ຄືຈັ່ງເຮົາເວົ້າເລື່ອງສຸນັກຂະຕະລິດສະວີ ເຂົາເຄີຍບຳເພັນພຽນນຳກັນເນາະ. ໝູ່ເພິ່ນໄດ້ອະນາຄາມີ ຊິຢູ່ໃນສຸດທາວາດ ເຂົາລົງມາເຕືອນ ເສືອກເອົາຄຳເວົ້າເຮົາວ່າລົງມາເກີດ ມັນບໍ່ແມ່ນເດ້ ກູບໍ່ໄດ້ວ່າມາເກີດ. ມັນກໍເທວະດາທຳມະດານີ້ແຫຼະໄປ ຖ້າຊິເວົ້າເລື່ອງອັນ ແຕ່ວ່າໃນໃຈຂອງເຂົານັ້ນ ລະສັງໂຍດຫ້າໄດ້ແລ້ວ. ບັດນີ້ເຫັນໝູ່ພວກໄດ້ຮັບຄວາມລຳບາກ ຫຼືກຳລັງໂກຫົກຫຼອກລວງຜູ້ອື່ນຢູ່ວ່າເຈົ້າຂອງເປັນອະລະຫັນ ເຂົາຊິດຶງຄືນ ຟື້ນສະຕິຄືນມາໃຫ້ມັນຮັບຊາບຄວາມເປັນຈິງ. ໄປຢືນຂາດຽວກິນຂີ້ ຈັກບໍ່ລະ? ໝູ່ທີ່ເຄີຍເປັນອະນາຄາມີນັ້ນນະ ເປັນອະນາຄາມີນັ້ນແຫຼະ ກໍລົງມາ ມາບອກ ບອກວ່າ ເພື່ອນເອີຍ ເຮົາເຄີຍເກີດເປັນອັນນີ້ນຳກັນ ໄລ່ອະດີດໃຫ້ກັນຟັງເດ້ບັດນີ້ ຈັກບໍ່ລະ? ສະໄໝນັ້ນເຮົາເຄີຍໄປບຳເພັນພຽນນຳກັນໂດຍຫ້າອົງ ອົງໜຶ່ງເປັນອະລະຫັນ ບອກວ່າ ພວກທ່ານຈົ່ງບຳເພັນໄປເຖີດ ລາວຊິບິນທະບາດມາໃຫ້ສັນດອກວ່າ ບໍ່ຕ້ອງມາຫຍຸ້ງ ໄປຊະ ແນວເພິ່ນກໍໄປ ແນວຜູ້ນັ້ນບັນລຸອະລະຫັນໄປແລ້ວ ອີກພວກໜຶ່ງກໍບັນລຸອະນາຄາມີນີ້ ອະນາຄາມີລະຄ້າງ ອີກສາມອົງນີ້ ໄດ້ພະລັດຕະນະໄຕ ຈັກບໍ່ທັນໄດ້ບັນລຸຫຍັງ ເຂົ້າໃຈບໍ່ລະ? ນັ້ນແຫຼະ ພົມນັ້ນເລີຍລົງມາບອກ ລົງມາບອກໃຫ້ປະຕິບັດແບບນີ້ ຕອນນີ້ພະພຸດທະໂຄດົມຢູ່ນີ້ ຢູ່ນີ້ເດີ ໃຫ້ເຈົ້າໄປຟັງທຳ ຍອມຮັບເດີ ນີ້ຕ່າງຫາກ. ບໍ່ແມ່ນເຂົາມາເກີດ ເຂົາບໍ່ໄດ້ມາເກີດ ເຂົາມາບອກ ຈັ່ງຊັ້ນແລ້ວ ມາບອກໄດ້ ຄືເທວະດາປາກົດກາຍນັ້ນແຫຼະ ມາບອກ ມາສະແດງທຳນັ້ນແຫຼະ. ແລະ ນີ້ກໍມີແບບນີ້ ແລ້ວພວກເຮົາເນັ້ນຊົງຊານເດີ ຊົງຊານ ຈະເລີນຊານ ແລ້ວກໍຟັງທຳຢູ່ເລື້ອຍໆ. ມັນບໍ່ແນ່ເດ້ ອັນຄຳວ່າ ບໍ່ແມ່ນກົດຕາຍໂຕເດີ. ເຮົາບໍ່ບັນລຸຫຍັງຈັກຢ່າງລະ. ຂະໜາດວ່າຄົນທີ່ບໍ່ເຄີຍຟັງທຳ ປຽບທຽບໂດຍໃນພະໄຕປິດົກ ເໝືອນກັນກັບສັນຕະຕິອຳມາດ ຂ້າຄົນມາເປັນແສນ ບໍ່ໄດ້ເຄີຍຟັງທຳ ບໍ່ໄດ້ອີ່ຫຍັງ ແຕ່ວ່າມີຄວາມເຄົາລົບນັບຖື ຊື່ສັດທາພຸດທະເຈົ້າ ທຳສົງຢູ່ ເຂົ້າໃຈບໍ່ນີ້? ບັດອີອັນນາງນ້ອຍນະມັນຕາຍ ທີ່ພະລາຊາກະສັດປະທານໃຫ້ ແລ່ນມາຫາພຸດທະເຈົ້າ ພຸດທະເຈົ້າເທດສີ່ບາດພະຄາຖາ ບັນລຸອະລະຫັນ ນີ້ແໝ ອັນໜຶ່ງແໝ. ບໍ່ຕ້ອງອ້າງດອກວ່າຟັງຈາກພຸດທະເຈົ້າ ແມ່ນພະສາວົກຊິເວົ້າກໍເວົ້າອັນດຽວກັນກັບພຸດທະເຈົ້າ ກໍບັນລຸໄດ້ຄືກັນ ເຂົ້າໃຈບໍ່ລະ? ບັດນີ້ເຮົາມາທຽບໃສ່ອັນນີ້ ທຽບໃສ່ນາຍຈຸລະຄາດເນາະ ນາຍຈຸລະຄາດກໍລັກປຸ້ນຈີ້ມາແຕ່ນ້ອຍພຸ້ນເດ້ລະ ຈົນສຸດທ້າຍມາອາສາວ່າ ຜູ້ຂ້າຊິອາສາຂ້າໝູ່ໂຈນນີ້ເອງ ໂຈນມີຢູ່ 35,000 ຄົນນະ ກໍຟັນຄໍຢູ່ຈັ່ງຊັ້ນ ສຸດທ້າຍມັນບໍ່ກາດ ເຂົາກໍເລີຍກະສຽນໃຫ້ ມາຢູ່ກັບເມຍ ປ່ວຍບັດນີ້ ໄປບໍ່ໄດ້ ເຮັດບໍ່ໄດ້ແລ້ວ ພະສາລີບຸດໄດ້ມາໂປດເອົາ ພະສາລີບຸດເທດສະໜາໃຫ້ຟັງ ບາດໃຈຂາດສຸດທ້າຍວ່າໄປເປັນອະນາຄາມີແໝ ແນ່ ອັນນັ້ນທັງບໍ່ຈັກທີບຈັກແດນຫຍັງຕົວະເນາະ ທຽບເອົາຕົວະ ອັນນີ້ຟັງຢູ່ຊຸມື້ຊຸມື້ ມັນຊິໄປນະລົກກໍມັນໄປ ໄປໂລດ ກູຊິເອົາອັນອີປິກລົງໄປສັບຫົວມຶງໜັກກວ່າເກົ່າອີກ ເນັ້ນແລ້ວເນັ້ນອີກ ຢ້ຳແລ້ວຢ້ຳອີກຢູ່ ອັນນີ້ເວົ້າກອກຫູຢູ່ອັນເກົ່ານີ້ແຫຼະຊຸມື້ ຍັງຊິເຮັດບໍ່ໄດ້ຢູ່ ເບິ່ງຜູ້ໃດລົງໄປເທື່ອໜ້າ ບໍ່ເອົາອັນຄົມໆເດ້ ເອົາອັນຕູ້ໆ ສັກປຶກໆເຂົ້າ ຊື່ວ່າໃຫ້ມັນ ໂອ້ຍ ເນາະ ຕາສິນ. ບໍ່ແມ່ນຊິໄດ້ມ້ຽນຕາສິນນີ້ບໍ່ກ່ອນໝູ່. ນັ້ນແຫຼະ ທີ່ເຮົາທ່ອງໆ ທີ່ພວກເຮົາທຳວັດຢູ່ຊຸມື້ຊຸມື້ ບົດທຳມະຈັກ ບົດອະທິຕະ ຫຼືບົດອະນັດຕະ ຫຼືປະຕິດຈະສະມຸບາດກໍຊ່າງ ເຂົ້າໃຈບໍ່ນີ້? ຢ່າຄິດວ່າບໍ່ມີຄວາມໝາຍເດ້ ວ່າທ່ອງໄປບໍ່ຮູ້ຈັກຄຳແປ ບໍ່ໄດ້ຄວາມໝາຍ ຢ່າຄິດ. ເຮົາເຫັນຢູ່ເດ້ວ່າທ່ອງໄປກໍໄຮ້ປະໂຫຍດ ທີ່ວ່າທ່ອງຈຳເປັນພາກພາສາບາລີ ບາດນັ້ນມັນຍັງຮູ້ດອກ ຮູ້ຈັກບໍ່ລະ? ມັນຍັງຮູ້ດອກ ບາດຕາຍໄປແລ້ວ. ນັ້ນແຫຼະ ບາດນີ້ໄປຕົກຄ້າງຢູ່ສະຫວັນຊັ້ນໃດຊັ້ນໜຶ່ງ ມັນກໍພິຈາລະນາເອົາເອງໄດ້ ມັນເຂົ້າສູ່ພາສາໃຈແລ້ວເດ້ບາດນີ້ ໃນໂຕນັ້ນ ຮູ້ຈັກບໍ່ລະ? ວ່າຊັ້ນຊິວ່າເທວະດາ ເຂົາຮູ້ວ່າລະຈັກຄວາມຄິດຄົນບໍ? ມັນຄືຮູ້ຝຣັ່ງໄດ້ຊັ້ນ ວ່າມັນຄິດແນວໃດເນາະ? ຄືຮູ້ອັນຄົນລາວເຮົາໄດ້ ຄືຮູ້ຄົນພາສາກາງໄດ້ ຄືຮູ້ພາສາຈີນຂະເໝນໄດ້ ແມ່ນບໍ່ລະ? ຈັ່ງຊັ້ນຕົວະ. ນັ້ນແຫຼະ ທ່ອງໄປເຖາະ. ຖ້າເຮົາໄປຕົກຄ້າງອັນໃດອັນໜຶ່ງໃນສະຫວັນຊັ້ນໃດຊັ້ນໜຶ່ງ ເຮົາສາມາດພິຈາລະນາດ້ວຍຕົວເອງໄດ້. ບໍ່ແມ່ນວ່າອາຍຸສະຫວັນນັ້ນເບິດແລ້ວ ຊິລົງມາເກີດໃໝ່ ໂດຍນະລົກກໍຕາມ ໂດຍມະນຸດກໍຊ່າງ ຫຼືເດຍລະສານກໍຊ່າງ ມັນບໍ່ແມ່ນແຄ່ນັ້ນເດ້. ບາງຈຳພວກ ບາງຄົນ ຈັກວ່າບາງອົງ ຈາກຊັ້ນທີ 1 ໄປສູ່ຊັ້ນທີ 2 ທີ 3 ທີ 4 ທີ 5 ກໍໄດ້ ຈັກວ່າລະ ຂຶ້ນບົນເລີຍກໍໄດ້. ນັ້ນແຫຼ້ວ ຈັ່ງວ່າບໍ່ແມ່ນວ່າບໍ່ມີຜົນ ມີ. ບາງຄົນຕາຍບໍ່ຮູ້ຈັກວ່າຊິລະລຶກນຶກເຖິງຫຍັງ ນຶກເຖິງບົດສວດ ກໍໄປສະຫວັນກ່ອນລະເວີຍ. ເວົ້າໂດຍກາງໆເອົາໄວ້ ວ່າໄປຊັ້ນຢ່າມາ ຈັກວ່າລະ. ພວກມັກສວດມົນ ມີຄວາມຮູ້ສຶກພໍໃຈໃນການສວດມົນ ບົດນີ້ ໂອ້ຍ ມ່ວນ ກູມັກຫຼາຍ ອິຕິປິໂສ ພະຄະວາ ຈັ່ງຊັ້ນແລ້ວ ມັກ ແຕ່ກໍໄປຢູ່ສະຫວັນຊັ້ນນັ້ນສາກ່ອນ ນີ້ບໍ່ທັນໄດ້ຕາຍ ເວົ້າໂດຍພື້ນຖານມັນໄວ້ສາກ່ອນເດ້ນີ້ ເວົ້າພື້ນຖານມັນເດ້ນີ້. ດຽວມັນຊິມີຄົນແຍ່ງ ດຽວຕ້ອງດັກແມ່ງໄວ້ກ່ອນ. ພື້ນຖານ ຢາກວ່າໂຄດແມ່ງນີ້ ເວົ້າໂດຍພື້ນຖານ ຄົນຄິດເຖິງທານກໍໄປແຄ່ຈາຕຸມນັ້ນແຫຼະ ເຫັນບໍ່ລະ? ຄົນພາວະນາພຸດໂທ ຫຼືອັນໃດອັນໜຶ່ງນັ້ນ ກໍໄປດຸສິດ. ຄົນມັກສວດມົນກໍໄປ ໂອ້ ບໍ່ແມ່ນດຸສິດ ດາວະດຶງ. ຄົນມັກສວດມົນກໍໄປຍາມາ. ຄົນມັກຊ່ອຍເຫຼືອຜູ້ອື່ນ ມີຈິດໃຈກວ້າງຂວາງ ຊົງພົມວິຫານສີ່ ມັກຊ່ອຍເຫຼືອສັດທັງຫຼາຍໃນໂລກ ກໍໄປດຸສິດ ຈັ່ງຊັ້ນ. ເລີຍດຸສິດໄປອີກກໍມີຢູ່ ກໍລັກສະນະດຽວກັນ ແຕ່ວ່າເພີ່ມເຕີມລົງໄປອີກ ທຳມາກທຳນ້ອຍ ອັນນັ້ນຕ່າງກັນ ຈັ່ງຊັ້ນ. ເວົ້າໂດຍພື້ນຖານ ຄົນຊົງຊານ ແມ່ນໄດ້ແຄ່ປະຖະມະຊານກໍຊ່າງ ຕາຍໃນການລະລຶກນຶກເຖິງອົງຊານຕົວເອງໄດ້ ລົມຫາຍໃຈກັບປີຕິອັນໃດໜຶ່ງເກີດຂຶ້ນ ຕາຍຊ້ຳ ໄປປະລິສັດຊາກ່ອນ ແນ່ ຫ້ວຍ ຊັ້ນທີ 1 ປະລິສັດຊາ ປະໂລຫິຕາ ຮອດມະຫາພົມມາພຸ້ນເດ້ລະ. ທີ 2 ກໍໄປທີ່ນີ້ ຮອດອະພັດສະລາພຸ້ນ ໄລ່ຂຶ້ນໄປ. ທີ 3 ທີ 4 ກໍເລືອກເອົາໂລດ ເລືອກເອົາເລີຍ ຈັ່ງຊັ້ນແຫຼະ. ວ່າໃຫ້ທຸກຄົນນັ້ນນະ ທຸກຢ່າງມີຜົນເບິດ. ເຮົາສ້າງເຫດແນວໃດ ຄືຈັ່ງເຮົາສວດບົດກະລະນີຈັ່ງຊັ້ນ ບາດນີ້ມັນຍັງແປໄດ້ດອກ ເອົາ ຕອນນີ້ແປບໍ່ທັນໄດ້ເນາະ. ສວດທຳມະຈັກ ຕອນນີ້ແປບໍ່ໄດ້ ສົມມຸດວ່າແປບໍ່ໄດ້ ມັນຍັງແປໄດ້ດອກ ບາດຕາຍໄປແລ້ວ. ບົດໃດກໍຊ່າງແປໄດ້ທັງເບິດ ບາດນີ້ ບົດອະເສວະນາກໍແປໄດ້ເອງດອກ ຫຼືເຂົ້າໃຈດອກ. ນັ້ນແຫຼະ ວ່າໄປຕົກຄ້າງໃນສະຫວັນຊັ້ນໃດຊັ້ນໜຶ່ງ ອັນອານິສົງຂອງການຊົງຈຳ ທ່ອງບົນ ສວດມົນ ສາທະຍາຍ ເຂົ້າໃຈບໍ່ນີ້? ອັນນີ້ອານິສົງຂອງການທ່ອງບົນ ສວດມົນ ສາທະຍາຍ ຄອງປາກຂຶ້ນໃຈຂອງເຈົ້າຂອງເອງ ຫຼືຮູ້ແຈ້ງແທງຕະຫຼອດ ຕາມຄວາມເປັນຈິງ ຕາມຄວາມເຫັນຈິງ ແຕ່ວ່າກູຍັງເຮັດບໍ່ທັນໄດ້ ເຂົ້າໃຈບໍ່ນີ້? ກູຍັງລະບໍ່ໄດ້ ແຕ່ວ່າກູຮູ້ຢູ່ ຈັກວ່ານີ້ ບາດຊິຕາຍໄປນຶກເຖິງບົດສວດມົນບົດໃດບົດໜຶ່ງ ກໍໄປຄ້າງໄວ້ສາກ່ອນ. ອານິສົງຕໍ່ໄປ ສົມມຸດວ່າຖ້າທ່ານພະພຸດທະເຈົ້າອົງໃດອົງໜຶ່ງ ເຂົ້າໃຈບໍ່? ເພິ່ນເທດສະໜາພຽງຄັ້ງດຽວບັນລຸຂ້າງບົນເລີຍ ເປັນອະລະຫັນໄປເລີຍ. ບາດນີ້ຖ້າບໍ່ທັນ ຫຼືແມ່ນປັດຈຸບັນນີ້ ພິກສຸຜູ້ຊົງລິດອົງໃດອົງໜຶ່ງຂຶ້ນໄປສະແດງທຳ ກໍບັນລຸໄດ້. ນີ້ ອັນທີສອງແມ່ນບໍ່? ອັນທີສາມ ໝູ່ເທບບັນພະສັດ ພວກດຽວກັນຄຸຍກັນ ຄືພວກເຮົາຄຸຍກັນເລື່ອງທຳມະນີ້ແຫຼະ ສົນທະນາທຳກັນ ກໍບັນລຸໄປເລີຍ. ອັນທີສີ່ ໃຄ່ຄວນດ້ວຍຕົນເອງ ພິຈາລະນາດ້ວຍຕົນເອງ ກໍບັນລຸໄປເລີຍໄດ້. ນີ້ແໝ ນີ້ອານິສົງແຫ່ງການຊົງຈຳທຳບຸນ ສາທະຍາຍທຳຄຳສອນພຸດທະເຈົ້າຕ່າງຫາກ. ອັນນີ້ອີ່ຫຍັງກັບເຮົານີ້ ຫາເຄື່ອງຢູ່ແຫ່ງໃຈໄວ້ ຮຽກວ່າວິຫາລະທຳ ຊົງຊານຈະເລີນຊານ ຫຼືເຮືອນແຫ່ງໃຈ ເຮືອນແຫ່ງຄວາມຮູ້ສຶກ. ເຮົາຢູ່ເພື່ອຫຍັງ? ເພາະວ່າເຮົາຊິຕັດຄວາມຄິດຟຸ້ງຊ່ານອອກ ເອົາເລີຍມາຢູ່ນີ້ ຕະຫຼອດທັງການຟັງທຳ ນີ້ຄືຟັງຕາມຄວາມເປັນຈິງ ຟັງຄວາມຈິງ ທີ່ເວົ້າຢູ່ເລື່ອງນີ້ ຟັງຄວາມຈິງ ຍອມຮັບ ຍອມຮັບຕົວເອງ ທີ່ເພິ່ນເທດມານີ້ ໂອ້ຍ ຖືກຄູ່ເບິດ ແມ່ນບໍ່ລະ? ຖືກຄູ່ເບິດ ແຕ່ກູເຮັດບໍ່ໄດ້ ຄືກັນນີ້ລະ. ແຕ່ວ່າພວກນີ້ໄດ້ປຽບໝ່ອງໃດ? ເຮັດບໍ່ໄດ້ ເຫັນບໍ່? ແຕ່ອາໄສອົງຊານນີ້ ພົມມະໂລກ ອາຍຸຍານຍືນກວ່າກັນ ພວກນີ້ ໄປພົມມະໂລກພຸ້ນເດ້ ພຽງແຄ່ປະຖະມະຊານກ່ອນ ຊິໄປກ່າວຫຍັງ ທຸຕິຍະ ຕະຕິຍະ ໄປເລື້ອຍ ເວລາທີໜຶ່ງ ທີສອງ ທີສາມ. ບາດນີ້ການທ່ອງຈຳ ການທ່ອງຈຳຂອງເຮົາເອງກໍມີແມ່ນບໍ່? ຊົງຈຳຄຳສອນພຸດທະເຈົ້າຂອງເຮົາເອງກໍມີ ທັງບົດສວດມົນສາທະຍາຍ ຕະຫຼອດທັງຮູ້ແຈ້ງແທງຕະຫຼອດຕາມຄວາມເປັນຈິງ ທີ່ເພິ່ນແປໄວ້ໃຫ້ແລ້ວແມ່ນບໍ່? ຕົວເອງກໍເຂົ້າໃຈດີ ແຕ່ເຮັດບໍ່ທັນໄດ້ກໍຊ່າງ ນັ້ນແຫຼະ ພວກນີ້ບັນລຸເລັວຢູ່ເດ້ບາດນີ້ ເຖິງມັນຂ້າມເລີຍ ຂ້າມສະຫວັນຫົກຊັ້ນໄປແລ້ວ ຂຶ້ນໄປພົມມະໂລກເລີຍ ໄປປະລິດສະຈາໄປເລີຍບາດນີ້ ເປັນເບື້ອງຕົ້ນ ປະລິດສະຈາ ປະໂລຫິຕາ ມະຫາພົມມາ ປະລິດຕະພາ ອາພັດສະລາ ກໍໄລ່ໄປຕິລະ ລືມແລ້ວ ອາພັດສະລາ ໄລ່ຂຶ້ນໄປ ຖືວ່າທັນພຸດທະເຈົ້າແນ່ນອນ ພວກນີ້ ດຽວນີ້ນະ ຖືວ່າພະພຸດທະເຈົ້າ ພະສີອະລິຍະເມດໄຕເທດສະໜາ ປົວະທີດຽວບັນລຸເລີຍ ຊ່າງຊິເປັນໜຶ່ງໃນເທົ່າໃດ ເປັນໂກດໆພຸ້ນລະ ໃນຫັ້ນ ສົນທະນາທຳກັນເອງກໍມີ ແນ່ ແບບດຽວກັນນີ້ແຫຼະ ບາດນີ້ ຫຼືພະອະລະຫັນອົງໃດອົງໜຶ່ງ ຜູ້ຊົງລິດໄປສະແດງທຳກໍມີ ສົນທະນາທຳກັນເອງກໍມີ ຫຼືລະລຶກດ້ວຍຕົນເອງກໍມີ ບັນລຸເລີຍລະຫວ່າງທ່າມກາງ ກ່ອນຊິເບິດອາຍຸ ເຫັນບໍ່ລະ? ຮຽກວ່າອຸປະຫັດຈະປະລິນິບພາຢີ ຈັ່ງຊີ້ນະ ລະບັນລຸໄປເລີຍ ຈັ່ງຊັ້ນ ບັນລຸກ່ອນສິ້ນອາຍຸຂອງກັບ ຂອງສະຫວັນຊັ້ນນັ້ນໆນະ. ຄືເນນນ້ອຍຈັ່ງຊີ້ ສະຫວັນບັນລຸແລ້ວ ສ່ວນມັນບັນລຸໄປເລີຍ ຈັ່ງຊັ້ນກໍມີ ຈັກວ່າ ບໍ່ແມ່ນບັນລຸຕອນຕາຍເອງນີ້ນະ ແຕ່ວ່າໄດ້ຂະນະທີ່ທິດຖະທຳໃນປັດຈຸບັນຂອງເຂົານັ້ນແຫຼະ ບໍ່ແມ່ນປັດຈຸບັນເຮົາ. ຈັ່ງວ່າຊິພາເຮັດຢູ່ທຸກຢ່າງນັ້ນນະ ບໍ່ວ່າທານກໍບໍ່ໃຫ້ຂໍຫຍັງ ບໍ່ນາຍບໍ່ເນາະ? ມາສວດມົນກໍແປໃຫ້ເບິດແລ້ວ ແປໃຫ້ເບິດທຸກອັນ ລະອຽດລະອໍເບິດ. ຕາມທຳມະດາໂອວາທະປາຕິໂມກ ບໍ່ມີຜູ້ໃດແປເຕັມເດ້ ເຮົາແປເຕັມເດ້ນັ້ນນະ ບອກເຄື່ອງຢູ່ໃຫ້ ເຫັນບໍ່? ອ່ານບໍ່ບຸ? ປະຖະມະຊານທີໜຶ່ງ ທີສອງ ທີສາມ ທີສີ່ ໄລ່ໄປ ໄລ່ໄປ ເບິດ ບອກໃຫ້ເບິດແລ້ວ. ຊົງກໍຊົງໃຫ້ເປັນເອງແລ້ວ ທຸກຄົນກໍເຮັດເປັນເອງເບິດທຸກຄົນລະຢູ່ດຽວນີ້ ຢ່າງໜ້ອຍໆກໍທີໜຶ່ງ ທີສອງໄດ້ລະວະ ແມ່ນບໍ່ລະ? ຈັ່ງຊັ້ນແລ້ວ ການສະແດງທຳວະ ຖ້າແມ່ນມັນຢາກດຶງໄສ້ໄກ່ນີ້ ປີ້ນໃສ່ໃຫ້ແລ້ວເນາະ. ລະອຽດຫຼືບໍ່ລະອຽດ ກໍໝຸ່ນກວ່າຜົງ ໝຸ່ນກວ່າແປ້ງເນາະ. ໝາຍເຖິງວ່າບອກວ່າລະອຽດຫຼືບໍ່ລະອຽດ ແຕ່ທຽບແລ້ວໝຸ່ນກວ່າແປ້ງອີກເດ້ ແມ່ນວ່າຊັ້ນ. ຖ້າສ່ຳນີ້ບໍ່ເຂົ້າໃຈກໍໄປຕາຍຊະ ແມ່ນບໍ່? ຖ້າຢູ່ດົນມັນສ້າງບາບຫຼາຍນະ ໄປຕາຍຊະ ຖ້າບໍ່ເຂົ້າໃຈ. ເຂົ້າໃຈຢູ່ ແຕ່ວ່າເຮັດບໍ່ທັນໄດ້ ຍັງໄຄເດ້ ແມ່ນວ່າຊັ້ນ. ເຮັດບໍ່ທັນໄດ້ ກໍຊິມັນໄດ້ສ່ຳເພິ່ນແມ່ນບໍ່? ໃຫ້ມັນໄດ້ຫຍັງ? ຊິໃຫ້ມັນໄດ້ຫຍັງ? ບໍ່ຕ້ອງໄປຫວັງດັບໂສດາ ສີຂາ ອະນາຄາ ເອົາຢູ່ປົກກະຕິທຳມະດານີ້ໂລດ. ສ້າງເຫດໄປເຖາະ ຜົນມັນກໍຢູ່ໃນເຫດນັ້ນແຫຼະ ຮູ້ຈັກບໍ່ລະ? ເວລາໃດຂະນະໃດທີ່ເຮົາຢູ່ຊົງຊານ ຈະເລີນຊານໂດຍອຸນາໂລມມຶບໆໆຢູ່ຫັ້ນນະ ມັນກໍລະບໍ່ແຮງແລ້ວລະ ອັນນັ້ນນະ. ຄົນໜຶ່ງ ຄືຈັ່ງຖາມ ພະອະລະຫັນເປັນແນວໃດ ສູຄືຢາກເປັນແທ້ນະເນາະ. ຈັ່ງຊັ້ນແລ້ວ ມັນລອຍໆຢູ່ບໍ່ ຫຼືແນວໃດນະ? ຫຼືມັນບໍ່ກິນຫຍັງບໍ່? ຫຼືບໍ່ນອນບໍ ຫຼືແນວໃດ ບໍ່ໄຂ້ບໍ່ປ່ວຍບໍນະ ຄືພາກັນຢາກເປັນແທ້ເນາະ. ຈຶ່ງບອກວ່າຈະໄປຫາຢູ່ໝ່ອງອື່ນມັນບໍ່ມີ ໃນຮູດັງ ພະອະລະຫັນກໍຢູ່ໃນຮູດັງນັ້ນແຫຼະ ຫາຍໃຈເຂົ້າຫາຍໃຈອອກກໍຢູ່ຫັ້ນແຫຼະ ກະຫັນວ່າຊັ້ນ ຫັນໃຈ ຫັນໃຈເຂົ້າຫັນໃຈອອກເລີຍ ແລ້ວຈັ່ງຊັ້ນແຫຼະ ກະຫັນໃຈເລີຍ ແຫຼະ ວ່າທີ່ເນັ້ນຢ້ຳຊຸມື້ເລີຍ ແນວນີ້ເນາະ ຈັ່ງຊັ້ນແຫຼະ ຢາກໃຫ້ພາດ ຈັກບໍ່ ຖ້າຜູ້ໃດພາດຕົກນະລົກ ເສຍໃຈດ້ວຍ ອີກລ້ານກວ່າປີວ່າຊິມາເກີດ ອີກລ້ານກວ່າປີ 1,200,000 ເທົ່າໃດ 1,284,200 ກວ່າປີນີ້ແຫຼະ ຈັ່ງຊິຕັດສະຮູ້ເດ້. ເທົ່ານັ້ນແຫຼະ ບັດນີ້ອາຍຸອັນນະລົກພວກເຈົ້າເອີຍ ຢ່າລືມ ມື້ໜຶ່ງກໍລ້ານປີກໍມີ ເຫັນບໍ່ລະ? ຈັ່ງຊັ້ນແລ້ວ ພວກເຈົ້າຊິໄດ້ກຳໄລນະລົກເດ້. ຖ້າສິ້ນສາສະໜາພະສຸລິຍະເມດໄຕໄປແລ້ວ ອັນຕະທານຕະລະກັບ ອັນຕະທານຕະລະກັບ ກັບນັ້ນບໍ່ໄດ້ມີອີ່ຫຍັງເລີຍເດ້ບາດນີ້. ເລີຍເອີ້ນວ່າບໍ່ມີຫຍັງເລີຍ ບໍ່ມີຄວາມດີ ບໍ່ມີຄວາມເລວ ບໍ່ມີພະພຸດທະເຈົ້າເກີດ ບໍ່ມີມະນຸດ ບໍ່ມີສັດເດຍລະສານ ຜູ້ຢູ່ໃນນະລົກກໍນະລົກລ້ວນໆ ພວກໄປເປັນເທວະດາກໍເປັນໄປສາກ່ອນລ້ວນໆ ໃນລະຫວ່າງນີ້ ຫູຍ ກວ່າຊິກໍ່ຕັ້ງໂລກຂຶ້ນມາໃໝ່ໄດ້ພໍແຮງ ໂລກເກີດຂຶ້ນເອງເດ້ ບໍ່ມີຜູ້ໃດມາສ້າງເດ້ ບໍ່ມີພະເຈົ້າມາສ້າງເດ້ ມັນເກີດຂຶ້ນເອງໂດຍທຳມະຊາດນະ ເກີດຂຶ້ນກ້ອນດິນຂຶ້ນມາລະເກີດເປັນກ້ອນນ້ຳຫຸ້ມໄວ້ ຊື່ວ່າມ້ວນດິນ ຜິວຟ້າແຫ່ງໄອດິນໃນຫັ້ນແຫຼະ ເພື່ອຊິຜຸດຂຶ້ນມາ ຊື່ວ່າໝູ່ເທວະດາທັງຫຼາຍເຫຼົ່ານັ້ນລອຍມາເຫັນ ຊື່ວ່າຊິໄປກິນຂີ້ດິນ ດິນກິນ ຊື່ວ່າຊິເກີດເປັນນີ້ໄດ້ ມັນພໍແຮງຢູ່ເດ້ ເອີ້ນວ່າສຸນຍະກັບ ນີ້ອັນຕະລາຍມາກ ຈັກວ່ານີ້ ຖ້າພຸດທັນດອນຍັງວ່າຕ່າງຫາກ ເຂົ້າໃຈບໍ່ນີ້? ພຸດທັນດອນລະຫວ່າງພຸດທະເຈົ້າອົງນີ້ກັບອົງນີ້ນີ້ ມັນບໍ່ໄດ້ດົນປານໃດດອກ ດຳມື້ ຈັກວ່ານີ້ ນີ້ພະໂຄດົມໄປຫາພະອັນສີອະລິຍະເມດໄຕນີ້ບໍ່ດົນ ຖ້າຊິນັບມື້ໜຶ່ງກໍນັບຂອງພົມມະໂລກເອົາ ດຳມື້ ເອົາ ພວກເຮົາມັນຊິໄປພົມເບິດຢູ່ແມເນາະ. ໂອ້ ເສືອກດີໃຈດອກຄັບ ວ່າຊັ້ນ ທາງນັ້ນວ່າ ຖ້າເວົ້າ ເອົາ ຊົງຊານເດີ ແລ້ວ ອັນຕະທານຕະລະກັບຕິ ພວກຕົກນະລົກກໍຕົກເລີຍເດີ ນະລົກມີເໝືອນເດີມ ມັນມີແຕ່ດັ້ງເດີມ ສະຫວັນກໍຢູ່ສະຫວັນຕ່າງຫາກ ເມື່ອໂລກເກີດແລ້ວ ພວກພີ້ ພວກນີ້ລອຍມາຈັ່ງມາເຫັນບັດນີ້ ແຕ່ກໍທ່ອງທ່ຽວໄປຕາມໃນອາກາດນັ້ນແຫຼະ ຈະເຫັນແລ້ວ ເອີຍ ຍັງຄືແປກໆກັນວ່າ ລົງມາຕົວະ ລົງມາກໍຊີມເບິ່ງ ຊີມເບິ່ງນັ້ນນະ ຕັນຫາເກີດລະ ເກີດກາຍເປັນຂອງຫຍາບຂຶ້ນມາ ກາຍຫຍາບຂຶ້ນມາແລ້ວ ຫຼັງຈາກນັ້ນກໍເລີ່ມເປັນຕົວອ່ອນ ຕົວກິມິ ອີເປີມວ່າ ມັນຊື່ວ່າຈັ່ງໃດ ຕົວກິມິມັນເຈົ້າ ອີ່ຫຼີເດ້ລະ ແລ້ວເປັນຕົວອ່ອນ ແລ້ວກໍຄ່ອຍໆ ພາກັນກິນດິນ ກິນຕົວນັ້ນຂຶ້ນ ຮ່າງກາຍກໍຫຍາບຂຶ້ນ ຫຍາບຂຶ້ນ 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 ບັດນີ້ໂດຍບາບອະກຸສົນອັນເກົ່າ ຜູ້ໃດຕົກຄ້າງອັນໃດ ເກີດເປັນແມງຄາມກໍເປັນແມງຄາມເລີຍເດ້ ເປັນປາຫຼາມກໍເປັນເລີຍເດ້ ເປັນຄົນກໍເປັນເລີຍເດ້ ບໍ່ໄດ້ແມ່ນວ່າເປັນລິງ ແລ້ວຊິມາວິວັດທະນາການເປັນຄົນເດ້ ແລ້ວລິງພວກເກົ່າມັນຄືຍັງຢູ່ຊັ້ນເນາະ ແມ່ນບໍ່ລະ? ພວກງູກໍງູເລີຍ ພວກອີປີງກໍອີປີງເລີຍເດ້ ບໍ່ມີການວັດທະນາການດອກ ແບບເກີດເປັນຫຍັງກໍເປັນອັນນັ້ນມາເລີຍ ບໍ່ແມ່ນການວິວັດທະນາການເພື່ອເປັນນັ້ນເປັນນີ້ ນັ້ນແລ້ວ ຖ້າມັນຊິພັດທະນາການຂອງມັນ ແຄ່ວ່າພັດທະນາປັບອຸນຫະພູມກັບຄວາມຮ້ອນຄວາມໜາວໜຶ່ງ ບໍ່ໄດ້ປັບເພື່ອເປັນລິງຊິເປັນຄົນ ເຂົ້າໃຈບໍ່ລະ? ຄັນຊັ້ນປາມັນຊິເປັນຫຍັງຊັ້ນ? ຫຼືປາມັນມາແຕ່ໃສຊັ້ນ? ແມ່ນບໍ່ລະ? ນັ້ນລະ ເຕົ່າເດ້ຊັ້ນ ວິວັດທະນາການມາຈາກຫຍັງ? ເຕົ່າກໍເຕົ່າເລີຍ ຫອຍກໍຫອຍເລີຍ ພວກໃດຂົວຫອຍເກັ່ງໆ ລະວັງ ເຂົາຈະໄປຕ່ອຍກົ້ນ ພວກໃດອັນມັກກິນຫອຍແຄງ ຫອຍແມລງພູ່ ລະວັງດີໆ ເຂົາຈະເອົາພວກເຈົ້າໄປລວກ. ສັດເດ້ນັ້ນນະ ເຮົາເອົາໃສ່ນ້ຳຮ້ອນລວກຄັກໆ ມັນເຈັບປວດຄືຫຍັງເດ້ເນາະ. ນັ້ນລະ ເປັນຫຍັງກໍເປັນນັ້ນໄປເລີຍເດີ ບໍ່ແມ່ນວ່າວິວັດທະນາການ ແຄ່ພັດທະນາການກໍຕ່າງຫາກ ໃນການສ້າງພູມຄຸ້ມກັນໂລກ ຫຼື ພູມຄຸ້ມກັນອາກາດຮ້ອນ ແລະ ໜາວ ໃນເຮືອນລ່າງຕ່າງນັ້ນຕ່າງຫາກ. ພວກນັກວິທະຍາສາດມັນຊິເຊື່ອໄດ້ບໍ່ດຽວນີ້ເນາະ? ມັນກໍຂຽນ ເຂົາເອີ້ນສ້າງອີ່ຫຍັງ ແລ້ວກໍໄປເອົາເງິນຊື່ໆນີ້ ແມ່ນບໍ່ລະ? ສ້າງຄວາມເຊື່ອຖື ຊິຕົວະເອົາເງິນ ນັ້ນແຫຼະ ຈະພາດເດ້ ຈະພາດນີ້ແນ່ນອນ. ແຕ່ວ່າທຸກຄົນຕາຍໃນການຊົງຊານກໍຍັງດີ ຢ່າງຕ່ຳໆ ຖ້າຈະໄປນິບພານກໍພິຈາລະນາເອົາ ຂ້າງບົນກໍໄປໄດ້ໂລດເນາະ. ຖ້າໃຜຢາກໄດ້ນິບພານນິສານ ຢູ່ໃນລົມຫາຍໃຈຕາຍໂລດ. ຫາເຄື່ອງຢູ່ໄວ້ ເພື່ອປ້ອງກັນຄວາມຄິດ ບໍ່ໃຫ້ມັນຄິດເລື່ອງນັ້ນເລື່ອງນີ້. ບໍ່ແມ່ນຄົນເລື່ອງມາກຄິດມາກ ຕັດເລັວໆ ຢ່າໄປຫວັງຫຍັງ. ຄືຈັ່ງວ່ານັ້ນແຫຼະ ພາສາເກີດມາຫາກິນຊາມຕາຍຊື່ໆ. ແລ້ວກໍຢ່າລືມນະ ແຕ່ລະຄົນຊີວິດນີ້ເປັນອະນິດຈັງ ບໍ່ທ່ຽງແທ້ແນ່ນອນ ບໍ່ຈີລັງຢັ້ງຢືນ. ຕາຍຍາມໃດກໍໄດ້ທຸກເມື່ອ ຕາຍຍາມໃດກໍໄດ້ ຕາຍໄດ້ທຸກເມື່ອ. ແລະ ອະນິດຈັງກັບອະນັດຕາເປັນຂອງຄູ່ກັນ ມັນຕິດກັນຢູ່ນະ. ຍັງວ່າ ຄືອຸບັດຕິເຫດນັ້ນແຫຼະ ຜູ້ໃດຊິຢາກໃຫ້ມັນເກີດເດນີ້ເນາະ? ອຸບັດຕິເຫດ ຫຼື ອຸບັດຕິເຫດແຫ່ງຄວາມຕາຍນີ້ຕິ ໃຜຊິຢາກໃຫ້ມັນເກີດ ໃຜຊິຢາກໃຫ້ມັນຕາຍ? ນັ້ນແຫຼະ ຈັ່ງວ່າທຸກຄົນນັ້ນນະ ຄຳວ່າປັດຈຸບັນຄືຫຍັງ? ສະຕິຄືຫຍັງ? ໃຫ້ທຸກຄົນບໍ່ໃຫ້ໄປຄິດເຖິງອະດີດ. ຖ້າຄິດເຖິງອະດີດ ອະນາຄົດເກີດພ້ອມ. ມັນປຸງແຕ່ງໄປຢາກໃຫ້ມັນເປັນ ແມ່ນບໍ່ລະ? ນັ້ນແຫຼະ ຄຳວ່າປັດຈຸບັນຄືລົມຫາຍໃຈນີ້ແຫຼະ. ຄຳວ່າປັດຈຸບັນຄືຢູ່ໃນການຊົງຊານ ຫຼື ຈຸດອຸນາໂລມນີ້ແຫຼະ ຢູ່ໃນອາການປີຕິນີ້ແຫຼະ. ຄຳວ່າສະຕິກໍເໝືອນກັນ ຄືລົມຫາຍໃຈນີ້ແຫຼະ. ສະຕິປັດຈຸບັນນະ ຢູ່ຊົງຊານກໍແມ່ນ ທຳຄວາມຮູ້ສຶກໃນຕົວເອງ. ພວກເຈົ້າຊິຮູ້ອີ່ຫຍັງກໍຊ່າງເດີ ບໍ່ສູ້ຮູ້ສຶກໂຕຈັກຢ່າງ. ພວກເຈົ້າຊິຮູ້ເລື່ອງສະຫວັນ ເລື່ອງນະລົກ ຮູ້ວາລະຈິດຄວາມຄິດຜູ້ອື່ນ ຮູ້ແລ້ວເຈົ້າຂອງກໍປະສາດນຳເຂົານັ້ນແຫຼະເນາະ. ຊິຮູ້ໄປຫຍັງ? ຄືບໍ່ຮູ້ຄວາມຄິດເຈົ້າຂອງນັ້ນ ແລ້ວຮູ້ຫຍັງກໍຊ່າງ ສູ້ຮູ້ສຶກໂຕບໍ່ໄດ້ດອກ. ເພາະການຮູ້ສຶກໂຕນີ້ ຄວາມຄິດມັນບໍ່ໄປຢູ່ນຳຜູ້ອື່ນ. ຈິດບໍ່ມີໝ່ອງຕັ້ງ ມັນຕັ້ງໄວ້ໃນກາຍ ໃນເວທະນາ ໃນຈິດ ຈິດເວທະນາກາຍ ກາຍເວທະນາຈິດ ສະພາວະທຳມັນກໍເກີດໃນຫັ້ນແຫຼະ. ສິ່ງທັງຫຼາຍທັງປວງກໍແຄ່ເກີດດັບເອງ ແມ່ນບໍ່ລະ? ແລ້ວ ເອົາ ສະມາທານ.